ཡང་སྐྱར་ཡང་སྐྱར་དྲིས་འདུག་པ་ལེ། ཏེ་ནེ་ཏེ་གུན་ནི་ངས་ཇ་བ་ཞིག་མ་བཏང་སྤེན་ཡ་ལེ། ཨིན་ན་ད་རུང་དྲི་བ་མང་པོ་འདུག། ཏེ་ཚང་མ་ལ་ད་རུང་ལན་བཏང་ཅེས་པོ་ལུས་སེ་ཡོད་སོང་བ་ལེ། ཏེ་གུན་ལ་ཉེ་རང་གུན་ནི་ང་པར་སོ་ནལ་མེ་སེཇ་DM ཌའི་རེཀ་མེ་སེཇ་ཨིན་བོགས་སི་ནེ་སལ་ཁན་གུན་ཚང་མ་ད་རུང་བོར་ཏེ་ཏེ་ཚང་མ་ལ་ཀུ་ལེ་ཀུ་ལེ་རི་པ་ལའི་ཅོ་གོས་ཤིག་ཡོད། ཏེ་ནེ་དུས་ནང་སྟུན་ཏེ་ངས་ཚང་མ་ལ་རི་པ་ལའི་ཅོ་ཉ་ལེ། ཡ་ཇུ། ཏེ་ནེ་མདང་ཡང་ཨི་ཟུག་དྲི་བ་ཞིག་ནོ་མོ་ལེ་ཞིག་དྲི་བ་ཞིག་དྲི་ཡ་རག་ལེ། ཁོང་བའི་ཏེ་བོ་མ་ལ་རག་ལེ། ཁོའི་གྲོགས་པ་ཅིག་ཀྱག་ལེ། གྲོགས་པ་བའི་ཏེ་ཟེར་འདུག་ལོ། ཅི་ལོ། ཆོས་པོ་ཅི་པའི་ཅི་ཆོས་སིལ་ཏེན་ཆོས་མ་སིལ་ན་འདྲ་ནོག། སེམས་པ་བཟང་པོ་ཅོ་ན་འདྲ་ནོག་ཟེར་ཁན་བོ། ཨི་ནོ་མོ་ལེ་ཅིག་པའི་མ་ནོག། སྔན་མ་ནེ་ང་མང་པོ་ཚོར་ཡ་ལེ། དགོན་པ་སོ་མ་མ་ཎི་བཏང་ཟ་ནེ་ཨིན་ནོག། ནུབ་ར་མ་ཎི་བཏང་ཟ་ནེ་ཨིན་ནོག། ཏེ་ན་ཙོགས་ས་ཏེ་ནེ་ཀར་གིལ་ལི་ཆོ་ག་ཆ་ཟ་ནེ་ཨིན་ནོག། འོ་ཏེ་ན་ཙོགས་ས་ཏེ་ནེ་ཅི་ཞིག་ཅེ་ན་ཀ་ར་ཆོས་བཏང་ཆ་ན་ཤམ་ཆོ་ག་ཆོས་བཏང་ཟ་ནེ་ཨིན་ནོག། ཀ་ར་ཆོས་བཏང་ཆ་ན་མི་མང་པོ་ཞིག་ཏེ་ཟེར་འདུག་པ་ལེ། ཚོར་ར་རག་ཧ་ལེ། འོ་ཆོས་པོ་མང་པོ་མ་སིལ་ན་འདྲ་ཕྱག་མཆོད་མེ་ཅི་ཕུལ་ཏེན་མ་ན་ཏེ་བོ་ཆོན་ལ་ཨིན་ནོག་ཧ་ལེ། དགོན་པ་ཁོ་རང་གུན་ནི་ཅི་ཏེ་ཅན་ད། ཆོས་པ་གུན་ནི་དགོན་པ་འདུག་ཁན་གུན་ནི་སོ་སའི་ཊི་ཀོན་ཊྲོལ་ལེ་ན་བོར་ཅེས་སི་ཕི་ཡ་ཨི་ཟུག་རིག་སྐུ་རིམ་རིག་ཅོ་ཁན་ཅོས་ཏེ་ནི་ཆོས་སི་ཅང་ཕན་ན་མ་ན་སེམས་པ་བཟང་པོ་ཅོ་གོས་སོང་ན་ཆང་འཐུང་ན་ཅང་མེད་ཀྱག། ཤ་ཟ་ན་ཅང་མེད་ཀྱག། འོ་ཏེ་ནེ་ཅང་སེམས་པ་བཟང་པོ་ཡོད་ན་འགྲིག་ག་ནོག་ཟེར་ཁན་ཙོགས་ཤིག་ཡོང་འདུག་པ་ལེ། ད་ངས་ཏེ་ཟུག་བསམ་རག་ལེ། ཆོས་ཟེར་ན་མོལ་ལའང་མོལ་ཏེ་ཡོང་འདུག། ང་ཏི་ཁྲོ་ཨ་ང་ཏང་གུན་ནི་ཁྲོ་ཨ་སངས་རྒྱས་བྱང་ཆུབ་སེམས་དཔའ་ཡོད་ཀྱག་ཟེར་རུག་པ་ལེ། སོང་ཨ། རི་པ་སེ་རི་པ་སེ་འདུག་ཁན། སྤྱོད་པ་ལྟ་ཟ་ནེ་མི་དཀྱུས་མའི་སྤྱོད་པ་ཙོགས་ཤིག་ཨིན་ནའང་སངས་རྒྱས་ཨིན་ཁན་བྱང་ཆུབ་སེམས་དཔའ་ཨིན་ཁན། གྲུབ་པ་ཐོབ་ཚར་ཁན་སོང་ཨ་ལེ། ཏེ་ཟུག་ཡོད་ཀྱག་ཟེར་ཏེ་ཟེར་རུག་སྟེ་ཅི་པ་ཏེ་ཟུག་ཨིན་འགྲོ་ཡང་ཁ་ཤིག་ཨ་ལེ། ཏེ་མོལ་ཁན་གུན་མ་ན། ཁོ་ངས་རྩོག་པོ་མི་ཟེར། ཨིན་འགྲོ་ཅི་པ་ཏ། ཁོང་གུན་ནང་མ་ནེ་ཁོ་རང་སངས་རྒྱས་ཨིན་འགྲོ་ཏེ་ཟུག་སྤེ་ར་བཏང་ཁན་གུན། ཨིན་ནའང་ཕལ་ཆེ་བ་ཞིག་གིས་ཆོས་པོ་ཧ་མ་གོ་པ་སང་ཞལ་ཏ་ཏེ་ཟུག་མོལ་ཏེ་མ་ན་ཧེ་སམ་རག་ལེ། འོ། སངས་རྒྱས་སི་ཆོས་ཟེར་ན་ད་སྟེབ་མ་མང་པོ་ཡོང་ཅེས་ལེ། ང་ཏང་སངས་རྒྱས་ཤེས་སི་སྟེབ་སོང་ལེ། ཏེ་ཚང་མ་བསྡུས་བཏང་ན་སྟེབ་གསུམ་མི་ནང་ཁོ་ཡོང་འདུག་ལེ། མེན་ཅོས་ཏེ། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། ཡང་ན་བསླབ་པ་ཤེས་རབ་ཀྱི་བསླབ་པ་ཟེར་བསླབ་པ་གསུམ་མི་ནང་ཡོང་འདུག། ད་ཏེ་ཐྲི་ཨིང་ལིཤ་ནང་ཞུ་ན་the three trainings, ཊྲེ་ནིང་གསུམ་ཧ་ལེ། ཨི་ཊྲེ་ནིང་གསུམ་མི་ནང་ཡོང་འདུག་ལེ། ང་ཏང་སངས་རྒྱས་ཤེས་སི་རིམ་པ་ཙོགས་པོ་སེམས་པ་འདུལ་ཅེས་པོ་ཧ་གོ་ལེ། ད་བསླབ་པ་ཚུལ་ཁྲིམས་ཀྱི་བསླབ་པ་ཟེར་ན་ད་ཞུ་ན་མ་མང་པོ་ཞུ་རྒྱུ་འདུག་ཡ་ལེ། ཞུ་ན་ཁོ་ཚར་རྒྱུ་མི་རུག་སྟེ། ད་སང་ང་ཏང་སྤྱོད་འཇུག་ཙོགས་ཤིག་གི་ནང་ཁོ་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ཟེར་ཏེ་བསླབ་པ་གསུམ་མི་ནང་ཁོ་བགོས་བཏང་སོ་ཀྱག་ལེ། The three trainings. ཞུ་ན་ཞུ་རྒྱུ་མང་པོ་ཡོད་ཀྱག། སྤེ་ཆ་ཐུང་མོ་ཐུང་མོ་ང་ཏང་མ་ནེ་ཁོ་རང་ཧ་ལེ། སངས་རྒྱས་སི་ཆོས་ཚང་མ་ཏེ་ན་བསྡུ་ཉན་ན་ནོག་སྟེ། ཨིན་ནའང་མདོར་ཀོན་ཌེན་སི་ཅོས་བཏང་ན་མདོར་བསྡུས་བཏང་ན་བསླབ་པ་ཚུལ་ཁྲིམས་ཀྱི་བསླབ་པ་ཟེར་ཁན་བོ་ཧ་ལེ། The training, the three training སོང་གོ་མེ་ཏེ་བོ་ཨིན་ནོག་ལེ། The training of discipline. བསླབ་པ་ཚུལ་ཁྲིམས་ཀྱི་བསླབ་པ་ཡང་ན་the training of moral ethics སོང་། ཏེ་ནེ་བསླབ་པ་ཏིང་ངེ་འཛིན་གྱི་བསླབ་པ། The training of meditation. ཡང་ན་ meditative concentration. ད་ཏེ་བོ་ཊྲན་སི་ལེ་ཤན་མང་པོ་འདུག་ལེ་སོང་། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། ཏེ་ནེ་མཇུག་པའི་ཀ་བསླབ་པ་ཤེས་རབ་ཀྱི་བསླབ་པ་སོང་ལེ། བསླབ་པ་ཤེས་རབ་ཀྱི་བསླབ་པ་ཟེར་ར་ཅེ་ན་the training of wisdom. ཏེ་གསུམ་པོ་ང་ཏང་ཏེ་ནེ་སྟེབ་བའི་སྟེབ་ཊྲེ་ནིང་ཅོ་ཅེ་ན་སངས་རྒྱས་ས་ཀྱག། སེམས་པ་འདུལ་ལ་ཀྱག་ལེ། འོ་ཡ། ད་ཅང་མ་ནོག། ཆོས་ཟེར་ཁན་བོ་ཟུག་ཤིག་ཨིན་ནོག། སེམས་པ་བཟང་པོ་ཅོ་ན་འགྲིག་ག་ནོག་ཟེར་ཁན་གུན་ལེ། ཏེ་ནེ་ཁོང་གུན་ཁ་ཏང་འཇམ་བཏང་སྟེ་བསླབ་པ་ཚུལ་ཁྲིམས་ཀྱི་བསླབ་པའང་ཅི་ཏེ་ཅན་པྲེག་ཊིས་མ་ཅོས། བསླབ་པ་ཏིང་ངེ་འཛིན་གྱི་བསླབ་པའང་པྲེག་ཊིས་མ་ཅོས། ཁ་ཏང་ཏེ་ནེ་ཝིས་ཌམ་མི་ཀ་འཇམ་བཏང་ཁན་ཙོགས་ཤིག་མ་ན་ཧེ་སམ་རག་ལེ། ཧ་མ་གོ་ནོག་པོ། གོ་མ་ང་ཏང་ཚུལ་ཁྲིམས་པོ་སྲུང་དགོས་ཤེས། ཚུལ་ཁྲིམས་ཟེར་ཁན་བོ་ཀ་ཟུག་ཤིག་ཨིན་ནོག་ཧ་ལེ། ལུས་ཀྱི་ཚུལ་ཁྲིམས། ངག་གི་ཚུལ་ཁྲིམས། ཡིད་ཀྱི་ཚུལ་ཁྲིམས་སོང་ལེ། ད་ཚུལ་ཁྲིམས་མང་ཞུ་རྒྱུ་མ་མང་པོ་ཀྱག་ལེ། ཚུལ་ཁྲིམས་ན་མང་པོ་ཀྱག་སོང་ལེ། ཁོ་ཡང་ཐེག་པ་རེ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 ་ཡང་ཚུལ་ཁྲིམས་མི་ཤ་ཚུལ་རེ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 ་ཨ་ལག་ཨ་ལག་ཡོང་འདུག་སོང་ལེ། ཨིན་ནའང་ད་ཨིན་ནའང་ང་ཏང་མདོར་བསྡུས་བཏང་ན་ཚུལ་ཁྲིམས་ཟེར་ཁན་བོ་ཉེ་རང་གུན་ལ་ད་སྐྱ་བོ་སྐྱ་མོ་མི་ཕལ་པ་གུན་ལ་ཚུལ་ཁྲིམས་ཟེར་ཁན་བོ་ཀ་ཟུག་ཤིག་ཞུ་ནོག་ཟེར་ན། ཏེ་ནེ་ལུས་ཀྱི་སྒོ་ནེ་སྡིག་པ་མི་ཅོ་ཅེས། སྤྱོད་ངན་མི་ཅོ་ཅེས། ངག་གི་སྒོ་ནེ་ཏེ་ནེ་སྡིག་པ་མི་བསགས་ཅེས། སྤྱོད་ངན་ཚིག་རྩུབ་མི་ཟེར་ཅེས། ཁ་སྤེ་ར་རྩོག་པོ་མི་ཟེར་ཅེས། ཏེ་ནེ་སེམས་མི་ཐོག་ནེ་ཡང་ཉེ་རང་གུན་ནེ་ཙམ་ཉན་ན་ཀོན་ཊྲོལ་ཅོ་ཅེས་པོ་ང་ཏང་ཚུལ་ཁྲིམས་སྲུང་ཟེར་ཏེ་ནོག་ལེ། ད་ཡང་གོ་ཤད་ད་ན་ཤད་རྒྱུ་མང་པོ་ཡོད་ཀྱག་སྟེ་མདོར་བསྡུས་བཏང་ན་ཏེ་ཟུག་ཤིག་ཨིན་ནོག་ལེ། ད་ང་ཏང་ཡང་གོ་མ་བོ་ཌི་སྤི་ཆ་ཨེན་མའིན་ཌ་བོ་ང་ཏང་ཙེག་བསྡམས་ཏེ་ཚུལ་ཁྲིམས་པོ་ཏེ་ནང་ན་མེན་ཅོས་ཏེ་ང་ཏང་ཕི་ཟི་ཀལ་ང་ཏང་ཕི་ཟི་ཀལ་ནང་ཝར་བལ་ང་ཏང་སྤེ་ར་བཏང་ཅེས་ནང་གཟུགས་པོའི་ཚུལ་ཁྲིམས་པོ་ཌི་སི་པི་ལིན་པོ་ཙེག་ང་ཏང་ཀོན་ཊྲོལ་ཅོ་ཉན་ན་ཏེ་ནེ་པྲེག་ཊིས་གཉིས་པ་བསླབ་པ་ཏིང་ངེ་འཛིན་གྱི་བསླབ་པ་ཟེར་ཁན་བོ་ The practice of meditative concentration. གཟུགས་པོ་ནང་ཁ་ཉིས་ཀ་ཙིག་ཉ་ར་ཅོ་ཡིན་ན་ཏེ་ནེ་སེམས་པའང་ཙིག་ང་དང་སྒོམ་རྒྱབ་ཅེས་པོ་ཧ་ལེ་མེ་ཌི་ཊེ་ཤན་ཅོ་ཅེས་པོའང་ཙིག་ཕན་ན་ཀྱག་ཡ་ལེ། ཏེ་ནེ་སྒོམ་རྒྱབ་པ་སང་བསླབ་པ་ཏིང་ངེ་འཛིན་གྱི་བསླབ་པ་ང་དང་པྲེག་ཊིས་ཅོས་པ་སང་ཏེ་ནེ་འཇུག་པའི་ཀ་ང་དང་སེམས་མི་ནང་ཁུག་ག་ཝིས་ཌམ་ཧ་ལེ་ཤེས་རབ། ཝིས་ཌམ་ཟེར་ཁན་པོ་ང་དང་སྐྱེ་ནོག་ཡ་ལེ། ཧ་གོ་ནོག་ང་དང་རིག་པ་དྭངས་ས་ནོག་ད་དཔེ་བཞག་ན་ང་དང་ཅི་དེ་ཅན་ང་དེ་རི་ཡ་ལའི་ཟེ་ཤན་དེ་རྒྱས་པ་ཆ་ནོག་ལེ། ཊྲེ་ནིང་གསུམ་ཡོང་འདུག་པ། དེ་ངེ་རང་ངོ་ནེ་ཙིག་ད་གཟིགས་སང་ཡ་ལེ། འོ་དེ་སྐོར་ལ་བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ཟེར་སོང་ཡ་ལེ། འོ་དེ་གསུམ་ཡོང་འདུག་སོང་པ་སང་དེ་གོ་ངེ་རང་ངོ་ནེ་ཙིག་གཟིགས་ཡ། གོ་མ་ང་དང་ཕི་ཟི་ཀལ་ནང་ཝར་བལ་བོ། ཧ་ལེ་ཚུལ་ཁྲིམས་གསུམ་མི་ནང་ནེ་ཏེ་ནེ་ང་དང་ལུས་ངག་ཡིད་གསུམ་མི་ཚུལ་ཁྲིམས་མི་ནང་ནེ་གོ་མ་ང་དང་གཟུགས་པོའི་སྤྱོད་པ་ནང་ཁ་ཟེར་ཅེས་སི་སྤེ་ར་གུན་ཙིག་ང་དང་ཉ་ར་ཅོ་ཡིན་ན་ཏེ་ནེ་སེམས་མང་ཀུ་ལེ་ཀུ་ལེ་འདུལ་ཅེས་པོ་ལ་མོ་ཆ་ནོག་བསམ་པ་སེམས་འདུལ་ལ་ཅེ་ནེ་ཏེ་ནེ་རང་བཞིན་ནི་ང་དང་ཝིས་ཌམ་ཤེས་རབ་པོ་སྐྱེ་ནོག་པ་ལེ། སོང་པ་སང་ཁ་ཏང་སེམས་པ་བཟང་པོ་ཅོ་ན་འགྲིག་ག་ནོག་ཁ་ནེ་ཅི་ཟེར་ནའང་འགྲིག་ག་ནོག་གཟུགས་པོའི་སྤྱོད་པ་ཅི་ཅོ་ན་འགྲིག་ག་ནོག་ཟེར་ན། ངས་བསམ་པས་ན་ཆོས་སི་དོན་དག་པོ་ཙིག་མ་ཤེས་ས་མ་ན་ཧེ་བསམ་པ་རག་ཡ་ལེ། སོང་ཨ། དེ་ཕི་ཡ། གཟུགས་པོའི་ང་དང་ཊྲེ་ནིང་ཅོ་ཅེས་སི་ཕི་ཡ་ཕྱག་ཕུལ་ཅེས་སོགས་ཧ་ལེ། ང་དང་ཏེ་ནེ་གཟུགས་པོ་ང་དང་ཅི་དེ་ཅན་སྤྱོད་པ་བོ་ཙིག་ང་དང་སྲུང་སེ་འདུག་ཅེས། སོང་ཨ། ཀ་ནེ་ཀ་ར་དོན་དག་མེད་པ་ཀ་ནེ་ཀ་ར་འཁོར་རེ་མི་འདུག་ཅེས། ད་ངེ་རང་སྐྱ་བོ་སྐྱ་མོ་གུན་ནི་ཕི་ཡ་ཞུས་ཏེ་ཡ། གྲྭ་བ་གུན་ནི་ཕི་ཡ་མི་འདྲ་ཀྱག་ལེ། བཙུན་མ་གུན་ནི་ཕི་ཡ་མི་འདྲ་ཀྱག་དགེ་བསྙེན་ནི་སྡོམ་པ་ཨིན་ད་ཨིན་ནོག་ཏེ་ནེ་ཁོ་རབ་ཏུ་བྱུང་ཁན་སྡོམ་པ་ཞུ་ཁན་གུན་ན་སྡོམ་པ་སྲུང་ཁན་གུན་ན་ནི་དགེ་ཚུལ་ལི་སྡོམ་པ་མང་པོ་ཀྱག་ལེ། ཏེ་ནེ་དགེ་སློང་གི་སྡོམ་པ་300ཐལ་ཅིག་ཀྱག་ལེ། དགེ་སློང་གཙང་མ་ཙོགས་ཤིག་ཨིན་ན་ཡང་དག་པའི་དགེ་སློང་ཙོགས་ཤིག་ཨིན་ན་བདེན་པའི་ཚུལ་ཁྲིམས་སྲུང་ཁན་ཙོགས་ཤིག་ཨིན་ན་ནི་ཁོ་ས་རྐོ་ཆོག་མ་ནོག་ལེ། ས་རྐོ་ཆོག་མ་ནོག་སྒོ་ལྟག་སེ་འགྲུལ་ཆོག་མ་ནོག་ལེ། སོང་ཨ། ད་ཅི་ཤེས་ལེ། ད་དང་དེ་རིང་དུས་ལ་དཀགས་པོ་ཡོད་འགྲོ། ཨིན་ན་ཉེ་རང་ངོ་ཕལ་ཆེ་བ་ཞིག་ག་དེ་ཟུག་ཉེ་རང་ངོ་ན་ཕྱག་ལས་ཅོ་དགོས་ས་ནོག་ཉེ་རང་ངོ་ན་དེ་ནི་སིལ་དགོས་ས་ནོག་འོ་སོང་པ་སང་ཙིག་ཅི་དེ་ཅན་དེ་ཙམ་ཞིག་དགེ་སློང་ངི་སྤྱོད་པ་ཉེ་རང་ངོ་ན་སྲུང་མ་ཉན་ནའང་། དགེ་ཚུལ་ལི་སྡོམ་པ་ཉེ་རང་ངོ་ན་སྲུང་མ་ཉན་ནའང་། ཙ་པིག་ཙ་པིག་ཉེ་རང་ངོ་ན་ཕི་ཟི་ཀལ་ནང་ཝར་བལ་ཁ་ནེ་སྤེ་ར་བཏང་ཅེས་ནང་གཟུགས་པོའི་སྤྱོད་པ་ཅོ་ཅེས་པོ་ཙིག་སྲུང་ཉན་ཏེ་ནོག་ཡ་ལེ། ཅི་དེ་ཅན་ཁོ་རང་ལུས་ཀྱི་སྡིག་པ་མང་པོ་མི་བསགས་ཅེས། ངག་གི་སྡིག་པ་མང་པོ་མི་བསགས་ཅེས། དེ་ནི་ཀུ་ལེ་ཀུ་ལེ་ང་དང་སེམས་པ་འདུལ་ལ་ནོག་མ་ནེ་གོ་མ་ཁོ་རི་ཀ་ཁ་ཏང་དེ་ནི་སེམས་པ་བཟང་པོ་ཅོ་ན་འགྲིག་ག་ནོག་ཟེར་ཁན་བོ་ཙིག་དེ་སྤེ་ར་བོ་དེ་དོན་དག་མེད་ཁན་ཙོགས་སོ་ར་རག་ཡ་ལེ། ཁོ་ཀ་ཟུག་པ་ད་སོང་ཀྱག་སེམས་པ་བཟང་པོ་ཀ་ཟུག་ཅོ་ནོག་ཟེར་ཁན་བོ། ཧ་ལེ། དེ་ཟུག་དང་དེ་རེ་ཟེར་ཁན་ཡོང་འདུག་པ་ཡ་ལེ། དེ་གུན་རང་ཉིད་ད་ཅི་ཟེར་ད་རྩོག་པོ་ཞུས་ཏེ་མན་ཏེ། དེ་གུན་ཧྲང་ངི་མཁས་པ་ཞུ་བ་ལེ། ཧྲང་མཁས་པ་ཞུ་བ་ལེ། ཙ་པིག་ཀི་ཏབ་རིག་ཙིག་སིལ་པ་ཡ་ལེ། དེ་ནི་ཨོན་ལའིན་ཙ་པིག་ཙ་པིག་སིལ་པ། ཀི་ཏབ་རིག་ཨར་ཊི་ཀལ་ཙ་པིག་སིལ་པ། བུ་དིསྟ་ནོ་ལེཇ་ཙིག་ཡོད་དེ་དེ་ནི་དེ་བོ་རི་པིཊ་ཅན་འདུག་ཅེ་མ་ན། འོ་དེ་ནི་དེ་བོ་ཅི་ཞིག་ཀྱང་ཀ་རི་པིཊ་ཅོ་འདུག་པ་སང་ཁ་ནེ་ཤད་མཁས་པ་སོང་པ་སང་དེ་ནི་མི་མང་པོ་ཞིག་ཡ་སེམས་མི་ནང་ཁོ་ཌའུཊ་ཡོང་ཏེ་འདུག་པ་ལེ། ཕྱག་ཕུལ་ན་ཕན་ན་ད་ཧེ། ཆོས་སིལ་ན་ཕན་ན་ད་ཧེ། ཨི་མི་སི་ཟེར་རུག་སེམས་པ་བཟང་པོ་ཅིག་པོ་ཅོ་ན་འགྲིག་ག་ནོག་ཟེར་ཏེ་ཧ་ལེ། སོང་པ་དེ་ཟུག་ཞིག་ནོག་བསམ་རག་ཡ། སངས་རྒྱས་སང་མོལ་ཏེ་འདུག་པ། སྡིག་པ་ཅི་ཡང་མི་བྱ་ཞིང་། དགེ་བ་ཕུན་སུམ་ཚོགས་པར་སྤྱད། རང་གི་སེམས་ནི་ཡོངས་སུ་འདུལ་མོལ་ཏེ་འདུག་མ་ནེ་གོ་མའི་ཀ་རང་གི་སེམས་ནི་ཡོངས་སུ་འདུལ། དེ་ནེ་སྡིག་པ་ཅི་ཡང་མི་བྱ་ཞིང་། དེ་ནེ་དགེ་བ་ཕུན་སུམ་ཚོགས་པར་སྤྱད་མོལ་ཏེ་མི་རུག་པ་ལེ། གོ་མའི་ཀ་ང་དང་སྡིག་པ་བོ་འཛེམ་ཅེས། གོ་མའི་ཀ་ང་དང་ཅི་ཅོ་དགོས་ཤེས་མན། How not to do something དེ་བོ་ཁག་ཆེན་མོ་འདུག་པ་ལེ། ཧ་གོ། ང་དང་ཅི་ཅོ་ཅེས་པོ་མ་ཅང་ང་ལ་གོ་མ་ཅི་ཅོ་དགོས་ཤེས་མ་ནོག་དེ་བོ་ཧ་གོ་ཅེས་ཁག་ཆེན་འདུག་པ་ལེ། ཡུ་ཅོ་དགོས་ཤེས་མ་ནོག་ཟེར་ཁན་པོ་དེ་ཕི་ཡ་གོ་མ་སངས་རྒྱས་སི་ཡུ་མ་ཅོ་མ་ཅོ་མ་ཅོ་མོལ་ཏེ་ནོག་པ་ལེ། སྟོང་པ་ཉིད་དེ་ང་དང་ཅི་དེ་ཅན་ཁོ་རང་བཀའ་ཆོས་སལ་ཟ་ནེ་སངས་རྒྱས་སི་གོ་མ་ང་དང་དེ་ནེ་ཡོད་པའི་འཛིན་པ་བོ་མེད་ཁན་ཅོ་ཅེས་ཟེར་ཕི་ཡ་མིག་མེད་རྣ་བ་མེད་སྣ་མེད་ལྕེ་མེད་ཟེར་ན་དེ་ཟུག་མོལ་ཏེ་ནོག་པ་ལེ། དེ་ན་ནང་བཞིན་ལ་གོ་མ་དེ་ནེ་སངས་རྒྱས་སི་ང་དང་སྤྱོད་པ་ལྡམ་ཅེས་ཟེར་ཕི་ཡ། དགེ་བ་སྡིག་པ་ང་དང་ཡ་པེས་ཅོ་ཅེས་སི་ཕི་ཡ་ཧ་གོ་ཅེས་སི་ཕི་ཡ་དགེ་བ་ཅི་ནོག་སྡིག་པ་ཅི་ནོག་མ་ན། འོ་དེ་ནེ་ང་དང་སངས་རྒྱས་སི་ལམ་མི་ཀ་ཀུ་ལེ་ཀུ་ལེ་སྟེབ་བའི་སྟེབ་ང་དང་ཀ་ཟུག་ག་ཨིམ་པྲུབ་ཆ་ནོག་ང་དེ་སེམས་པ་ཀ་ཟུག་ག་འདུལ་ལ་ནོག་ང་དང་སྐྱིད་པོ་ཀ་ཟུག་ཡོང་ནོག་དེ་བོ་ཧ་གོ་ཅེས་སི་ཕི་ཡ་དེ་ནེ་གོ་མ་སངས་རྒྱས་སི་ཅི་ཅོ་དགོས་ཤེས་མན་ཟེར་ཁན་པོ། How not to do something, what not to do ཟེར་ཁན་པོ་དེ་ནེ་སངས་རྒྱས་སི་གོ་མ་སྟན་ན་མཛད་དེ་ནོག་བསམ་རག་ཡ། གོ་མའི་ཀ་སངས་རྒྱས་སི་མོལ་ཏེ་ཀྱག་ལུས་ཀྱི་སྒོ་ནེ་སྡིག་པ་གསུམ། དེ་ནེ་སྲོག་མི་གཅད་ཅེས་ལེ། སྲོག་མི་གཅད་ཅེས་ཟེར་ན་དེ་ནེ་ང་དང་སད་ཅེས་ཧ་ལེ། ད་དང་དེ་རིང་དུས་ལ་མི་སད་ཁན་དེ་སོང་མེད་ཀྱག་མེད་འགྲོ་ཡ་ལེ། ཁོ་ཅིག་ནི་ཤི་ཡོད་ན་ཅི་ཤེས། དེ་ནེ་སེམས་ཅན་སད་ཁན་ནང་མ་དཀགས་པོ་ནོག་ལེ། དང་དེ་རིང་མི་ཚང་མ་ཧ་གོ་པ་སང་བྱམས་སྙིང་རྗེ་ཡོད་པ་སང་སེམས་ཅན་ནང་ཟུག་སྲོག་གཅད་ཁན་ཅིག་མང་པོ་ཞིག་མེད་ཀྱག་ཡ་ལེ། མེད་འགྲོ། པར་པར་འབུ་ཚིག་རིག་ས་དང་ཅི་ཤེས། མ་ཆར་བ་ཆར་ཅི་གཏོང་ས་དང་ཅི་ཤེས་ཧ་ལེ། དེ་མ་ནེ་རྒྱ་གར་འདུག་ཁན་གུན་ནེ་མ་ཆར་རིག་ས་དང་ཅི་ཤེས། དེ་མ་ནེ་སེམས་ཅན་སད་ཁན་རིག་དང་དེ་རིང་དུས་ས་དཀགས་པོ་ནོག་ཨིན་ནའང་དེ་ཕི་ཡ་ཡ་ལེ། རྩ་བའི་བླ་མ་གུན་ནི་དུས་རྒྱུན་མོལ་ལ་ནོག་ང་རང་ཀ་ར་ཆ་ན་ངས་དུས་རྒྱུན་མི་གུན་ན་སྐུལ་མ་ཅོ། ནང་པ་སངས་རྒྱས་པ་ཞིག་ཨིན་ན་ ཤ་ཟ་ཆོག་ན་ཟ་ཆོག་མ་ནོག་ཟེར་ན་ཏེ་ནེ་ཐག་ཆོད་དེ་ཁོ་རང་ང་ཏང་ཤ་བོ་ཟ་ཆོག་མ་ནོག་བསམ་མ་རག་ཡ་ལེ། ཅི་ཟེར་ན་གོ་མ་ཁོ་རི་ཀ་སངས་རྒྱས་སི་ནམ་བར་ཝན་ནི་ང་ཏང་མི་ཅོ་ཅེས་པོ་སངས་རྒྱས་སི་ཅི་མོལ་ཏེ་འདུག་ཟེར་ན་སྲོག་མ་བཅད་མོལ་ཏེ་འདུག་མི་རུ་ལེ། ད་ང་རང་རང་ཡང་གལ་ཏེ་སེམས་ཅན་ཅིག་མ་བསད་ནའང་ངའི་ཌི་མཱནཌ་དེ་བཞག་སྟེ་ཏེ་ནེ་མི་ཞིག་གི་ཌི་མཱནཌ་ཡོད་པ་སང་མི་ཞིག་གི་སབ་ལའི་ཅོས་ཏེ་ནོག་པ་ལེ། མར་ཀེཊ་པོ་ཏེ་ཙོགས་འགྲུལ་འདུག་པ། སབ་ལའི་ཌི་མཱནཌ་ཟེར་རེ་མི་རུ། དག་ས་ཉེ་རང་ངོ་ནིའུས་ན་གཟིགས་སང་། པེ་ཊྲོལ་ཨ་མེ་རི་ཀ་གུན་ལ་པེ་ཊྲོལ་བེ་རེལ་རེ་རེ་ཡ་ཧ་ལེ་མའི་ནས་ཌོ་ལར་1ཡིན་ན་2སོང་སྟེ་འདུག། མའི་ནས་མའི་ནས་ཟེར་ན་ད་ཌི་མཱནཌ་མེད་པ་སང་སབ་ལའི་རྐྱང་ཀ་ཅོ་འདུག་པ་སང་པེ་ཊྲོལ་མང་ས་མང་པོ་ཉོ་མཁན་མེད་དེ་ནོག། ད་པེ་ཊྲོལ་པོ་ཁུར་ཟེར་ཏེ་ནང་བཙོང་མཁན་གུན་ནི་ང་ཏང་པེ་ནེ་བཏང་ས་ནོག་ལེ། སོང་ཨ་སབ་ལའི་ཌི་མཱནཌ་ཏེ་ཙོགས་ལ་ཅོ་རུག་པ། ང་ཏི་ལ་དྭགས་སི་ཡུལ་ལའང་སྔན་མ་ཤ་ཟ་མཁན་མང་པོ་སོང་པ་སང་ཤ་བཙོང་པ་གུན་ལ་ཅི་རེ་ཅན་ཁོ་རང་ཛ་ར་ཚག་པ་ཤ་པུ་ར་ཚར་རྒྱག་པ་ལེ། ད་དང་དེ་རེ་ཤ་ཟ་མཁན་ཉུང་སོང་པ་སང་ཕི་ཏོག་ཚག་པ་ཤ་ལུས་ཏེ་ནོག་པ། ཏེ་བོ་ཅི་སོང་སྟེ་ནོག། ཁོང་གུན་ནི་སྔན་མ་སང་ཤ་མང་པོ་བསད་དེ་མ་ནོག་ལེ། སེམས་ཅན་མང་པོ་སྲོག་བཅད་དེ་མ་ནོག། ང་ཏི་ཡུལ་ལ་མི་གུན་ན་ཙེག་ཧ་གོ་པ་སང་ཌི་མཱནཌ་པོ་ཉུང་སོང་སྟེ་ནོག། མ་ཏ་ལབ་སེམས་ཅན་ཉུང་གུན་ནི་སྲོག་ཆད་དེ་ནོག་ཡ་ལེ། ད་གལ་ཏེ་ཐོ་རེ་ང་རང་ཆོས་ཤོད་པ་ཞིག་ཡིན་ནོག། ཆོས་ཤོད་པ་ཚང་མས་ཀམ་སེ་ཀམ་ཆོས་ཤོད་པ་ནང་པ་ཚང་མས་ཤ་བཅད་ད་ཟེར་ན་སེམས་ཅན་གུན་ན་སྡིག་པ་བསམ་སེ་ཤ་བཅད་ད་ཟེར་ན་ཏེ་ནེ་ཟམ་པའི་ཀ་ཤ་བཙོང་མཁན་གུན་ནི་མ་ནེ་ཁོ་རང་ཕེད་ཙོགས་ཤིག་ཉུང་ཆ་ཆ་ནོག་པ་ལེ། མ་ན་ཏེ་ན་ནང་བཞིན་ལ་གླེ་པ་ཡིན་འགྲོ། ཏེ་ན་ནང་བཞིན་ལ་ནུབ་ར་པ་ཡིན་འགྲོ། བྱང་ཐང་པ་ཀར་གིལ་པ་སུ་ཡིན་ན་ཟངས་དཀར་པ་སུ་ཡིན་ན་ཡ་ལེ། གལ་ཏེ་ཉེ་རང་གུན་ནི་སོ་སོའི་ཡུལ་ལ་སྐུལ་མ་ཅོས་ཏེ་མ་ན་སོ་སོའི་གོ་མ་སོ་སོའི་ཕེ་མི་ལི་ཏེ་ནེ་ཁྱིམ་མཚེས་ཏེ་ཚང་མ་སྐུལ་མ་ཅོས་ཏེ་ཚང་མས་ཤ་བཅད་ད་ན་ཏེ་བེ་ཁོ་རང་ང་ཏང་སེམས་ཅན་གུན་ནི་སྲོག་ཆད་ཅེས་པོ་ཉུང་ཆ་ཅེས་ཟེར་ནོག་པ་ལེ། དང་ཡང་མི་མང་པོ་ཞིག་ང་ཏེའུ་དྲིས་རག་ཡ་ལེ། འོ་ང་ཤ་མ་ཟ་ལོ་མང་པོ་སོང་སྟེ་ཡིན་ན་དམ་བཅའ་མ་ཅོས་པིན་སོང་ལེ། དམ་བཅའ་མ་ཅོས་པིན། ཏེ་ནེ་དམ་བཅའ་མ་ཅོས་པ་མ་ཅོས་མཁན་པོ་ཕན་ཏེ་ཡིན་ནོག། ང་ཨི་ཟུག་དམ་བཅའ་མ་ཅོ་ངས་ཤ་བཅད་ཅེས་པོ་ཕན་ཏེ་ཡིན་ནོག་མ་ནོག་མི་མང་པོ་ཞིག་དྲིས་རུག་པ་ཡ་ལེ། ཏེ་བོ་ཟེར་ནོག་ལེ། ཉེ་རང་ངོ་ནི་དམ་བཅའ་ཅོ་ན་ཕན་ཐོགས་ཅི་ཡོད་ཀྱག་ཟེར་ན་ཐོ་རེ་ཞིག་གལ་ཏེ་ཉེ་རང་ངོ་ན་མི་ཞིག་གི་ཏེ་ནེ་ང་རི་བསམ་པ་ནི་ཡ་ལེ། ཐོ་རེ་ཞིག་གལ་ཏེ་ཉེ་རང་ངོ་ན་མི་ཞིག་གི་འོ་ཨི་ཞུ་ད་འགྲིག་པ་ད་དེ་རིང་ང་ཏང་པར་ཊི་ཅོ་མ་འགྲིག་པ་ད་དེ་རིང་བར་ཌེ་ནོག་པ་ད་དེ་རིང་ཟ་དགོས་པ་ཟེར་ཏེ་མ་ནོག་ཤེག་ང་ཏང་སྐོལ་བཏང་ན་དམ་བཅའ་ཅོས་ཏེ་ཡོད་ན་ཏེ་ཟ་ནེ་ཙེག་ངའི་བསམ་པའི་ན་བསམ་པ་ཁོ་རང་ནོག་བསམ་མ་རག་ཡ་ལེ། འོ་ཧོ་ཏེ་ནེ་ངས་ཏེ་ཟ་ནེ་རིན་པོ་ཆེ་སྐུ་མདུན་ན་དགོན་པའི་མདུན་ལ་སོང་སྟེ་རིན་པོ་ཆེ་སྐུ་མདུན་ཡིན་འགྲོ། དགོན་པ་ཞིག་གི་ཏེ་ནེ་སྐུ་འདྲ་ཞིག་གི་མདུན་ལ་ཡིན་འགྲོ། ཤེས་ཐུབ་པ་ཡིན་འགྲོ་མ་ན། འོ་ཏེ་ནེ་གུ་རུ་རིན་པོ་ཆེ་མདུན་ལ་ཡིན་འགྲོ། ཏེ་བོ་ཞིག་མདུན་ལ་ཁ་བཏགས་ཤིག་ཕུལ་ཏེ་ངས་ཕྱག་གསུམ་ཕུལ་ཏེ་ངས་དམ་བཅའ་ཅོས་པ་ངས་ཤ་མི་ཟ་ཟེར་ཏེ། ཏེ་བོ་ང་ཏི་ཀོན་ཤེན་སི་ལེ། ང་ཏི་ལྡད་པའི་ནང་གོ་ཡ་ལེ། ཅབ་ཨི་ཏུ་ཡོང་ནོག་ལེ། གྲོད་པ་གུན་ནི་ཤ་ཟོས་ཟེར་ནེ་ཤ་ཟ་ངིན་འགྲོ་ཟེར་ནེ་ཁ་ཆུ་གུལ་ཟེར་ནེ་ཅབ་ཨི་ཏུ་ཡོང་ནོག་ལེ། ཏེ་བོ་ཙེག་དམ་བཅའ་ན་ཏེ་བོ་ཙེག་ཕན་ན་ཀྱག་ལེ། ཡང་དགེ་བ་དེ་ཡོད་ད་ཡོད་འགྲོ། ཡིན་ནའང་དམ་བཅའ་མ་ཅོ་ནའང་ཁོ་སེམས་ཅན་ནི་སྲོག་མི་ཆད་ཅེས་ནང་སེམས་ཅན་གུན་ལ་ང་ཏང་ཚེ་ཐར་བཏང་ཅེས་པོ་ཕན་ཏེ་ནོག་པ་ལེ། ང་ཤ་བཅད་དེ་ལོ་གསུམ་ཙོགས་ཤིག་སོང་ལེ། ཏེ་སང་ར་ཤ་མང་པོ་ཟད་པིན་ལེ། སྔ་ཐོག་ག་ཟད་པིན་ལེ། ཕི་ཐོག་ག་ཟད་པིན་ལེ། ཛ་རང་ཟད་པིན་ལེ། དུས་གསུམ་མ་ང་དུས་གསུམ་སངས་རྒྱས་གུ་རུ་རིན་པོ་ཆེ་དུས་གསུམ་ཤ་ཟ་མཁན། དུས་གསུམ་སངས་རྒྱས་གུ་རུ་རིན་པོ་ཆེ་ནོག་ལེ། དུས་གསུམ་ཤ་ཟ་མཁན་ཏེ་ནེ་ང་རང་རིན་པོ་ཆེ་ཟེར་མཁན་ཙོགས་ཤིག་ཅི་མ་ན་ཤ་མང་པོ་ཟད་པིན་ལེ། ཨ་བ་ལེ། ཏེ་ནེ་ཤུམ་སྡོད་ན་ནོག། ཏེ་ནེ་ཏེ་ན་ནང་བཞིན་ལ་དགོན་པའང་ཏེ་ནེ་མི་གུན་ནི་ཤུམ་སྡོད་ན་པིན། ཏེ་ནེ་མཚོ་པདྨ་འདུ་ཁང་ནི་མི་མང་ཆེ་ཤ་ཟ་ནོག། སོང་པ་སང་ཏེ་ཟུག་ཤིག་ད་ཅི་ཏེ་ཅིན་ཏེ་ཟ་ནེ་ཤ་མི་ཟ་ཅེས་སི་སྐུལ་མ་ཅོ་མཁན་ནང་སོང་མེད་པིན་ལེ། སོང་ཨ། འོ་ཚང་མ་ཤ་ཟ་ཅེས་པོ་ཤོར་བཏང་པ་སང་ཏེ་ནེ་ཤ་མང་པོ་ཟོས་ཏེ་ནོག་པ་ལེ། ཏེ་ནེ་ཕྱི་རྒྱལ་ལ་འདུག་སོང་ལེ། འོ་ཡ་ཡུ། What you wear red one བླ་མ་མཁྱེན་ལོ། ངས་དག་ས་ཞུ་ནི་ཡུ་ཅི་ནོག་ཟེར་མཁན་པོ་ཡེ་ལ་ལོ་ལ། ཡ་ཇུ། ཏེ་ནེ་ཤ་མང་པོ་ཟོས་པ་སང་བཅད་ཅེས་དཀགས་པོ་སོང་པ་ལེ། ད་ཤ་མ་ཟ་ལོ་གསུམ་སོང་སྟེ་ནོག། ཨི་ལོ་གསུམ་མི་བར་ན་ངས་སེམས་ཅན་ཙམ་ཟོས་ཏེ་འགྲོ་ལེ། ར་མ་ཙམ་ཟོས་ཏེ་འགྲོ། ལྕ་མོ་ཙམ་ཟོས་ཏེ་འགྲོ་མ་ན། ད་ཏེ་ཚང་མ་ཚེ་ཐར་བཏང་ཙོགས་སོང་པ་ལེ། ངས་ཌི་མཱནཌ་པོ་མེད་མཁན་ནི་བཞག་སྟེ་སེམས་ཅན་ཏེ་ཙམ་ཞིག་གི་སྲོག་པོ་པ་ཅ་སོང་སྟེ་ནོག་མ་ན། སོང་པ་སང་ཁ་ཏ་ངས་སད་མ་སད་ནང་ཧ་ལེ་སྲོག་མི་བཅད་ཅེས་སི་ཧ་ལེ་སྲོག་བཅད་ཅེས་སི་ངས་སྡིག་པ་ཨིན་ཌའི་རེཀ་ལི་ངས་མ་བསགས་ནོག། སྲོག་མི་བཅད་ཅེས་སི་ཚེ་ཐར་བཏང་ཅེས་སི་དགེ་བ་ཨིན་ཌའི་རེཀ་ལི་ངས་བསགས་སེ་ནོག་ལེ། ན་ནིང་ལོ་ང་ཡིན་པ་ལེ་ནུབ་ར་གཏེར་རྩེ་ཨ་མ་ཎི་དང་ཆ་ཟ་ནེ་གཏེར་རྩེ་པ་ཏེ་ཟ་ནེ་མ་དྲག་པོ་ཅོས་ལེ། ཁོང་ཚང་མ་མཇུག་པའི་ཀ་ངས་སྐུལ་མ་ཅོ་ཅན་མི་126་7། མི་130ཙོགས་ཤིག་གི་ལིསྟ་རུ་ངའི་ལག་པ་ཡོད་ལེ། ཤ་ཟ་མེད་ཟེར་ཏེ་ལེ། གཏེར་རྩེ་ཟེར་ན་ཡུལ་ཟུག་ཤིག་ཅི་ཏེ་ཅན་ཡུལ་མ་ཆེན་མོ་ཞིག་མ་ནོག་པ་ལེ། ཡུལ་ཆུང་ཅིག་ཡིན་ནོག། གྲོང་པའང་ཙམ་མེད་ཅི་ཤེས། གྲོང་པ་50་60ཡོད་མེད་དེ་ད་ང་ཡུལ་དུ་མེད་རག་ཡ་ལེ། ཡིན་ད་ང་ཡུལ་མ་ལྡེ་མོ་ཚོར་རག་ཡུལ་སྐྱིད་པོ། ཏེ་ནང་ནེ་ཏེ་ནེ་མི་120་30ཞིག་གི་ཤ་བཅད་བཏང་ཟེར་ན་ངས་ཟེར་མེད་ན་70-80%ཞིག་ཤ་བཅད་དེ་མ་ན་ཧེ་ས་མ་རག། ད་ཏེ་ན་ཧི་སབ་ཞིག་ག་ཏེ་གཏེར་རྩེ་འཁོར་བའི་ཀ་སེམས་ཅན་ཙམ་ཞིག་གི་ཟུག་ཚེ་ཐར་སོང་སྟེ་ནོག་ལེ། ཡ། ཉེ་རང་ངོ་ནི་བོ་ཊོ་ཡིན་ཟེར་ན་ཡ་ལེ། གོ་མེ་ཀ་ཉེ་རང་ངོ་ནི་ཤ་བཅད་ཅེས་པོ་སྤང་དགོས་ས་ནོག་ལེ། ད་ཡང་ཤ་ཀ་ཏོ་ཡོང་ཅན་ལེ། ང་ཏང་ལ་དྭགས་སི་ལྗོངས་ནང་ཧི་མ་ལ་ཡའི་ལྗོངས་ལ་ཅོ་ཀ་ནི་ཆོས་པོ་ལ་བཛྲ་ཡ་ན་ཟེར་ནོག་ལེ། ཧ་ ཧ་གོ། བཛྲ་ཡ་ན་གསང་སྔགས་རྡོ་རྗེ་ཐེག་པ་ཟེར་ནོག་ལེ། བཛྲ་ཡ་ནའི་ཀོན་སེབ་མང་པོ་ཞིག beyond our thoughts། ང་ཏང་ངི་བསམ་པ་སང་འཕེལ་ཏེ་ནོག་ལེ། ཧ་གོ་མ་གོ། བཛྲ་ཡ་ན་ཟེར་མཁན་པོ་བུ་དི་ཛམ་མི་མིས་ཊི་ཀལ་ཨེས་པེཀྚ་པོ་ནོག་ལེ། མིས་ཊི་ཀལ་ཨེས་པེཀྚ། ཧ་གོ། ཐེ་ར་ཝ་ད་ནང་མ་ཧཱ་ཡ་ན་བོ་ཟེར་མཁན་པོ་བུ་དི་ཛམ་མི་སུ་ཏྲ་ཟུག་སྤེ་ཆ་འབྲི་མཁན་སུ་ཏྲ་ཏེ་བོའི་ཨེས་པེཀྚ་པོ་ནོག་ལེ། ཧ་གོ། བཛྲ་ཡ་ན་ཟེར་མཁན་པོ་ཏན་ཏྲིག་མིས་ཊི་ཀལ་ཨེས་པེཀྚ་པོ་ནོག་ལེ། མིས་ཊི་ཀལ་ཟེར་ར་ཅེ་ན་ beyond conceptualization ཧ་ལེ། Beyond our thoughts། མ་ནེ་ཁོ་རང་ཨན་ཀོན་ཝེན་ཤ་ནལ་མེ་ཐོཌས་མང་པོ་ཞིག་ང་ཏང་ཡུས་ཅོས་ཏེ་སངས་རྒྱས་ཤེས་སི་ཏེ་ནེ་ཅི་ལེ་ཅེ་ཤོརཊ་ཀཊ་ཨིན་ནོག་པ་ལེ། བཛྲ་ཡ་ན་ཟེར་མཁན་པོ། ཏེ་ཤོརཊ་ཀཊ་པའི་ནང་ཁུག་ག་རྩ་བའི་བླ་མ་གུན་ནི་ཏེ་ངོལ་ཏེ་ཀྱག་ལེ། པར་པར་རེ་ང་ཏང་རི་ཅུ་ཨལ་ཅོ་ནོག་པ། ཚོགས་པ་ཚོགས་ནོག། ང་ཏང་སྤྱོད་བཏང་ནོག། ཏེ་ཟ་ནེ་ཚོགས་ཤ་ཟེར་མཁན་ཅིག་ཕུལ་ལ་ནོག་ལེ། ཧ་གོ། ཏེ་བོ་ཡང་མེད་ཁ་མེད་ཟ་གོས་ས་ནོག་ལེ། ཏེ་བོ་ང་ཏང་ཡ་ཏེ་ཟ་ཅེས་ན་ཡང་ཟེར་ན་ཡང་དགོན་པ་གུན་ནི་ཤ་བཀལ་འདུག་པ། ཚོགས་ཆང་བཏང་འདུག་པ། ཏེ་ནེ་ཏེ་ཅི་ཅེས་ཏེ་ན་ང་ཞ་མ་ཟ་ཟེར་དུ་ཁོ་རང་གུན་ནི་ཟ་རུ། ང་ཞ་ཅི་ཚོགས་ཤ་ཁུར་ཏེ་ནང་ཏར་ཀ་བཏང་སེ་ཟ་རུ་བ། དགོན་པ་ཏེ་ནེ་ཚོགས་ཤ་ཕུལ་ཟ་ནེ་མོག་མོག་ཅོས་སེ་ཕུལ་འདུག་བ། ད་ཁ་ཤས་ཀྱིས་མོག་མོག་བཙོ་ཚར་མཁན་ཚོགས་ཤ་ཕུལ་ལ་ནོག། མ་ནེ་ཤ་ཞིག་ཁྱོངས་སེ་གཏུབས་ཏེ་མོག་མོག་ཅོས་ཏེ་ཏ་བག་མ་ཅོས་ཏེ་གོ་ཤ་ཏ་བ་ཅོས་ཏེ་ཏེ་ཀ་ཆང་ཞིག་བོར་ཏེ་དུམ་ཟེར་ཏེ་པར་ཊི་བཏང་སེ་བཏང་མི་རུག་པ་ལེ། ཏེ་བོ་ནང་མི་སྐྱ་བོ་སྐྱ་མོ་གུན་ནི་ང་ཏང་དུས་རྒྱུན་ཤ་ཟ་ཅེས་པོ་ཁྱད་པར་ཅི་ཡོད་ཀྱག་ཟེར་ན་དུས་རྒྱུན་ང་ཏང་ཤ་ཟ་ཅེས་པོ་ཏེ་ནེ་ཆང་འཐུང་ཅེས་པོ་ཆགས་པའི་བཞག་སྟེ་ནོག་པ་ལེ། Because of attachment, because of this ལེ། ཁ་ཆུ་གུལ་པ་སང་། ནའོ་ཤེ་རེ་ཁ་ཏང་ལེབ་བ་ནོག་པ་ལ། ནའོ་ཤེ་རེ་ཁ་ཏང་ལེབ་བ་ནོག། ཧྲང་པ་རེ་ན་ཆ་ཅེ་ན། ཅི་མིག་ནུས་པ་བི་ཇིང་ཅན་ནི། མོག་མོག་མིགས། ཨ་ཧ་ཧ་ཧ་ལེ། གྲོད་པ་འགྲངས་སེ་ཡོད་ནང་ད་འགྲོགས་པ་ཡོང་འགྲོ་ལ་ངས་སྦྱིན་བདག་ཅོ་ཆོག་པ་ཟེར་ཏེ་ནོག་ཟ་ཆ་ནོག་པ་ལེ། ཨི་ཁ་བའི་བཞག་སྟེ་ནོག་ལེ། བ་ལ་ཁྱོང་ཅེས་པོ། ཨི་ལྕེ་བའི་བཞག་སྟེ་ནོག་པ། ཏེ་བོ་ང་ཏི་ཆགས་པའི་བཞག་སྟེ་ནོག་ལེ། Because of our attachment. སོང་ང་དགོན་པའི་ནང་ཁོ་ང་ཏང་ཚོགས་ཤ་ཕུལ་ཟ་ནེ་ that is different. ཏེ་བོ་ད་ཡང་ཞུ་རྒྱུ་མང་པོ་ཡོང་ཅན། ད་ཞུ་ཅེས་ཅིག་ག་ད་ཀོ་མོན་ང་ཏང་ཞུ་ཅེས་པོ་ཅི་ཞུ་ནོག་ཞུ་ན་ཏེ་ནེ་ང་ཏང་དགོན་པོ་ཀ་ཟུག་ཤེས་ནོག་ཞུ་ན་དགོན་པའི་ནང་ཁོ་ཕུལ་ཁན་ནི་ཤ་བོ་ཁྱེར་ཏེ་ན་ཏེ་ནེ་ཡི་དམ་ཞིག་གི་སངས་རྒྱས་ཞིག་གི་ཏེ་ནེ་ཤ་ཕུལ་ཁན་ཙོགས་ཤེས་ནོག་ལེ། ཧ་གོ། ཚོགས་ཆང་པོ་ཕུལ་ལ་ཅེ་ན་སངས་རྒྱས་ཞིག་གི་ཏེ་ནེ་ང་ཏང་ཡི་དམ་ཞིག་གི་ཏེ་བོའི་ཁྲག་འཐུང་ཁན་ཙོགས་ཤེས་ནོག་ལེ། It's a tantric practice. It's a Vajrayana practice. ཧ་གོ་ལེ། ཡུ་གསང་སྔགས་སི་སྤྱོད་པ་ཞིག་ནོག། Mystical practice. སོང་པ་སང་ it's beyond. ཡུ་ང་ཏང་ཅིག་མང་པོ་ཞིག་ང་ཏང་སྐྲུ་ཊི་ནའིཛ་ཅོ་ཡུ་ཅི་ཅོས་ཏེ་ནོག་ཨ་འུ་ཅི་ཅོས་ཏེ་ནོག། We shouldn't ask too many questions. བཛྲ་ཡ་ན་ཀ་ལེབ་བ་ཅིག་ནང་ that is slightly ཏེ་ཀ་ཡ་ལེ་ཏེ་ཀ་ང་ཏང་ཕེཐ་པོ་ཙེག་མ་རེ་གོས་ས་ནོག་ལེ། ཨིན་ཅེས་བུ་དི་ཛམ་པོ་ཁྱེར་ཏེ་ནང་ 100% ནང་ནེ་ 90% ཙོགས་ཤིག་པུ་ར་ཨི་ཟུག་རི་ཟན་ང་ཏང་བསམ་པ་བཏང་ཅེས་སྤེ་ར་བཏང་ཅེས་བསམ་པ་བཏང་ཅེས་ཧ་གོ་ཅེས་རི་ཟ་ནེ་བལ་རི་ལི་ཇན་ད་མ་ནོག་སྟེ་རི་ཟ་ནེ་བལ་ཕི་ལོ་སོ་ཕི་ཞིག་ཨིན་ནོག་པ་ལེ། ཨིན་ནའང་བཛྲ་ཡ་ན་ཀ་ལེབ་བ་ཅིག་ནང་ཏན་ཏ་རི་ཀ་ལེབ་བ་ཅིག་ནང་འོ་ཏེ་ནེ་མིས་ཊི་ཀལ་པྲེག་ཊི་སི་ཀ་ལེབ་བ་ཅིག་ནང་ཏེ་ནེ་ཏེ་ཟ་ནེ་ཙེག་ཨི་དད་པ་ཙེག་ཉུང་ཅོས་ཏེ་ཨི་ཙེག་དད་པ་ཙེག་མང་གོས་ས་ནོག་ལེ། ཏེ་ནེ་ང་ཏང་ཏེ་ཅེ་ནལ་གུན་སྤེས་ཏེ་ནོག། ང་ཏི་གཟུགས་པོའི་ནང་ཁོ་ཡོད་ཁན་ནི་སའི་ཀིག་ཅེ་ནལ་ཚང་མ་སྤེས་ཏེ་ནོག་ལེ། ཧ་གོ། ཏེ་ནེ་ང་ཏང་གུ་རུ་རིན་པོ་ཆེ་བྱིན་རླབས། འོ་བླ་མ་རིན་པོ་ཆེ་བྱིན་རླབས། དབང་ངི་བྱིན་རླབས། ཚོགས་སི་བྱིན་རླབས། འོ་ཏེ་ནེ་རི་ཅུ་ཨལ་ང་ཏང་ཚོགས་སྐུ་རིམ་བསང་བཏང་ང་འགྲོ། དབང་ཞུ་བ་འགྲོ། གཅོད་བཏང་ང་འགྲོ། མ་ན་ཏེ་ན་ཚོགས་ང་ཏང་རྩ་རླུང་འཁྲུལ་འཁོར་སྦྱང་ང་འགྲོ། ཏེ་བྱིན་རླབས་ཚང་མ་ང་ཏང་ཐོབ་པ་ནོག་ལེ། ཏེ་ཟ་ནེ་ཏེ་ནེ་སེམས་ནང་ཁོ་ཐེ་ཚོམ་མང་པོ་ཅོ་ན་ཡུ་ཅི་ཅོས་ཏེ་ནོག། ཡི་ག་ཤ་ཟ་རུག། ཡི་ག་ཆང་འཐུང་འདུག། ཡུ་བུ་རུམ་བུ་རུམ་ཅི་ཅོས་ཏེ་ད་དྲག་པ་ད་འགྲུལ་བཏང་ད་སོལ་ཁ་བཏང་འདུག་པ། ད་སང་ད་འགྲིག་ད་འགྲུལ་ཟེར་ཏེ་ཏེ་ནོར་ཏེ་ནོག་ལེ། ཧ་གོ། ཏེ་ང་ཏང་མིས་ཊི་ཀལ་པྲེག་ཊིས་ཤིག་ནོག། ཏེ་ནང་ཁུ་བ་ང་ཏང་ངི་སའིཊ། སའུནཌ། ཊེསཊ། ཕིལ། སྨེལ་ཚང་མ་ཡུས་ཅོ་ནོག་ལེ། སའིཊ་ཕི་ཡ་ཏེ་ནེ་གོ་ཤན་མི་འདྲ་མི་འདྲ་བཏགས་ཏེ་ན་བཟའ་མི་འདྲ་མི་འདྲ་གོན་ཏེ་བག་མི་འདྲ་མི་འདྲ་གོན་ཏེ་སོང་ང་སའིཊ། སའུནཌ་ཁྱེར་ཏེ་ན་ཏེ་ནེ་ཆོ་ལོམ་ཆོ་ལོམ་ཟེར་ཏེ་མ་ནེ་མི་འདྲ་མི་འདྲ་ང་ཏང་ཏེ་ནེ་ཧྲོགས་ཏེ། ཧ་ལེ། འོ་ཏེ་ནེ་སྨེལ་ཏེ་ནེ་སྤོས་གུ་གུལ་མ་ནེ་ཁོ་རང་ཨ་ག་རུ་མི་འདྲ་ང་ཏང་ཧྲགས་ཏེ་དྲི་མ་མི་འདྲ་མི་འདྲ་ཏེ་ནེ་སྤེ་ཤལ་ན་སྤྱན་འདྲེན་ཅོ་ཟ་ནེ་སྤོས་བཏང་ཙོགས་ལ་བགེགས་གཏོར་འཕངས་སེ་སྟིང་ནེ་ཏེ་ནེ་ང་ཏང་སྲུང་འཁོར་ཟ་ནེ་གུ་གུལ་ཏུག་ག་ཙོགས་ལ་མ་ན་སོང་པ་སང་སྨེལ་ཏེ་ནེ་སའུནཌ་འོ་ཊེསཊ་ཏེ་ནེ་བྱིན་རླབས་མི་འདྲ་མི་འདྲ་ང་ཏང་བཏང་ནོག་ལེ། ཆང་ངི་བྱིན་རླབས་ཟེར་ར་ཙོགས་ལ་ཏེ་ནེ་འོ་མའི་བྱིན་རླབས་ཟེར་ར་ཙོགས་ལ་ཏེ་ནེ་ཚོགས་སི་བྱིན་རླབས་ཟེར་ར་ཙོགས་ལ་ཏེ་ནེ་ཊཆ། ཏེ་ནེ་བླ་མ་རིན་པོ་ཆེ་སི་ཕྱག་དབང་སལ་ལ་ནོག། འོ་གོས་ཀ་ཙག་ལི་བོར་ར་ནོག། དབང་ངི་བྱིན་རླབས་གུན་བོར་ར་ནོག་སོང་ང་ལེ། ང་ཏི་སེན་སེས་ཚང་མ་ཡུས་ཅོས་ཏེ་ནོག་ལེ། སའིཊ། སྨེལ། ཧི་ཡ་རིང་། ཊེག་ཊའིལ་ཕི་ལིང་། འོ་ཏེ་ན་ནང་བཞིན་ལ་ཏེ་ནེ་ཅི་ཟེར་ཅེན་ཊེསཊ་ཧ་གོ། གཟུགས་སྒྲ་དྲི་རོ་རེག་བྱ་ཏེ་ཚང་མ་ང་ཏང་ཏེ་ནེ་ཡུས་ཅོས་ཏེ་ try to enhance our spiritual self. ཧ་གོ། Not with conventional method, but with mystical method. ཧ་ལེ། བཛྲ་ཡ་ན་ཏན་ཏྲ་ཟེར་མཁན་པོ། So it's slightly beyond conceptualization, It's in the mystical realm. ཙེག་གོ་ཌའི་མེན་ཤན་གཞན་མ་ཞིག་ག་སོང་སྟེ་ནོག་ལེ། དེ་ཌའི་མེན་ཤན་ནི་ཀ་ལེབ་བ་ཅིག་ན། We shouldn't ask too many questions. ཧ་གོ། དེ་མན་པ། As a common Buddhist, དེ་ནི་ཤ་ཟ་ཆོག་མ་ནོག། ཐག་ཆོད་དེ་ཤ་ཟ་ཆོག་མ་ནོག་ལེ། ཧ་གོ། ད་བྱིན་རླབས་རིགས་སལ་ཟ་ནི་ནི་མ་ནི་དེ་ནི་བླ་མ་རིན་པོ་ཆེ་སེ་ཟུག་སྟུལ་ཧ་ལེ། འོ་རྒྱབ་བེ་ཅ་ནི་ནམ་བར་ཝན་སལ་ནང་འཐུང་དགོས་ས་ནོག་ལེ། ནམ་བར་ཊུ་སལ་ནང་ཟ་དགོས་ས་ནོག་ལེ། ཧ་གོ། ང་རང་ཚོ་ཤེས་ནི་ངའི་རྩ་བའི་བླ་མ་གུན་ནི་ནམ་བར་ཝན་མང་པོ་འཐུང་ཤེས་ལེ། ང་ཆུང་ཟ་ནི་ལོ་8་ཟ་ནི་ང་ཁྲི་འདོན་ངོས་འཛིན་ད་ངོས་འཛིན་ད་ལོ་གཅིག་ན་ཕེ་གཉིས་ཤ་རྩ་བའི་བླ་མའི་མཛད་དེ་ནོག་སྟེ། ཁྲི་འདོན་ཅོ་ཟ་ནི་དེ་ནི་92 92ལོ་ཧེ་མིས་ནཱ་རོ་རྒྱན་དྲུག་སལ་ཟ་ནི་དེ་ནི་འབྲུག་པ་རིན་པོ་ཆེ་སེ་ཁྲི་འདོན་ཅོས་ཏེ་ནོག། དེ་ཟ་ནི་དེ་ནི་འབྲུག་པ་རིན་པོ་ཆེ་ངའི་རྩ་བའི་བླ་མའི་ཆབས་ཧ་ལེ། སྦྱིན་ཆབས། ཆེ་རྟགས་ཅོས་ཏེ་ནོག་མ་ནི་སྦྱིན་ལེ་པི་འཐུང་ཟིན་བྱིན་རླབས་པའི་ཚུལ་ལ། བདེན་པ་ལེ། རྩ་བའི་བླ་མའི་ཆབས་ང་ཚེ་པོ་མང་པོ་ང་འཐུང་ཤེས། བྱིན་རླབས་པའི་ནོག་པ་ལེ། So obviously, from a common perspective, ང་ཏང་རི་ཟན་ཉམ་པོ་ལྟ་ན་མི་ཞིག་གིས་སྦྱིན་འཐུང་ཟེར་ནོག་ལེ། མ་ན། ད་ཡང་ཕྱོགས་གཞན་མ་ནས་བསམ་པ་བཏང་ན་ཁོང་ཅི་ནོག་ཟེར་ན་ཁོང་ནཱ་རོ་པ་ནོག་པ་ལེ། ཁོང་བཛྲ་དྷ་ར་ནོག་ལེ། རྡོ་རྗེ་འཆང་། སོང་། ཁོང་སྤྱན་རས་གཟིགས་ནོག་ལེ། ཁོང་རྗེ་བཙུན་སྒྲོལ་མ་ནོག་ལེ། དེ་བས་བྱིན་རླབས་པོ་ང་ཏང་ཐོབ་ན། ཁོང་ངི་བེས་པོ་ང་ཏི་ཕི་ཨམ་རི་ཏི་ནོག་པ་ལེ། དེ་ཟུག་བསམ་པ་བཏང་དགོས་ས་ནོག། ཧ་གོ། བཛྲ་ཡ་ནི་ནང་གོ་ལེ་བ་ཅིག་ནང་། That's a different dimension. མང་པོ་ཞིག་གིས་མདང་དེ་རིང་ཡ་དགོན་པ་རེ་ག་ཅི་དང་སྐུ་རིམ་ཅོ་ད་ཅི་ཅོ་ཟེར་ན་ད་སང་ཏང་ག་དུད་པ་བཏང་དུ་ཡང་སྒྲུང་སྒྲུང་ཏང་ག་སླེབས་ཚར། ཧ་ལེ། མདང་དེ་རིང་མང་སང་དད་པ་ཙ་པིག་ཨེ་ཇུ་ཀེ་ཊེཌ་ཉུང་ཅིག་སོང་པ། ཨིང་ལིཤ་ཙ་པིག་སིལ་ཤེས་པ། པོ་ཏིག་ཙ་པིག་སིལ་ཤེས་པ། དེ་ནས་ཙ་པིག་ཨོན་ལའིན་པོ་ཙིག་ལྟ་ཤེས་པ། ཡུ་ཊུབ་པའི་ཀ་བི་ཌི་ཡོ་ཙ་པིག་ལྟ་ཤེས་པ། དེ་ནས་མཛུ་གུ་བཙུགས་ཅེས་སྟར་ཅོ་རུག་པ་ལེ། དེ་ནོར་ཏེ་ནོག་པ་ལེ། That's ignorance. ཧ་ལེ། That's very dangerous ignorance. དེ་བས་མི་མང་པོ་ཞིག་ག་དད་ལོག་ཆ་ཅེས་སི་འཇིགས་རུས་ཁྱེར་ག་ཟུག་ག་དེ་ངའི་ནོ་མོ་ཞིག་ག་ཟེར་འདུག་མ་ལ། ཆོས་པོ་ཅི་སིལ་ཏེ་ནོག་ཅི་སྒྲུང་སྒྲུང་བཏང་སེ་ནོག། དེ་སང་ད་སེམས་པ་བཟང་པོ་ཅོ་ན་གི་སེམས་པ་བཟང་པོ་ཅོ་ཅི་ཅི་ཁྱོད་རི་ཨ་ཞང་ལབ་ས། སྤེ་ར་དྲང་པོ་ཡིན་པ། སེམས་པ་བཟང་པོ་ཅོ་ཟེར་ཅི་ཁྱོད་རང་སྐྱེ་ས་སྐྱེ་ཅི་ན་ཅབ་ཨ་མའི་འོ་མ་འཐུང་ཨ་ཅི་ན་ཅི་ཁྱོད་རང་སེམས་པ་བྱང་སུ་པུ་ར་ཁྱོད་ཅི་ཨ་མའི་པི་པི་ནི་ན་ཁྱོད་རང་ཧ་གོ་མ་གོ། So that's wrong, no? I am also hearing. ང་མང་པོ་ཚོར་འདུག་པ་ལེ། དེ་བ་ཧྲང་ངི་མཁས་པ་ཧྲང་ཁ་ཟེར་ནོག་ལེ། ཧྲང་ངི་མཁས་པ། ཧ་གོ། དེ་ཉེ་རང་ངོ་མ་ཟི་སུའི་སྤེ་ར་ཉན་དགོས་ཤེས་ནི་ཡ། ཡིན་ནའང་ང་རང་ཕུལ་ཊའིམ་བུ་དིསྟ། ཆུང་ཙ་ནས་ལོ་8་ནས་ང་ནང་པ་ཞིག་ཡིན་ནོག། ལོ་8་ནས་ཕར་དེ་ནས་གསང་སྔགས་སི་སྤྱོད་པ་ཙམ་ཐུབ་ཉན་ན་བཛྲ་ཡ་ནི་པྲེག་ཊིས་ངས་ཅོ་མཁན་ཅོས་ཏེ་ནོག། བཤད་གྲྭ་ཆ་ཟ་ནས་ངས་སུ་ཏྲ་ཡ་ན་ངས་པྲེག་ཊིས་ཅོས་ཏེ་ནོག། དེ་ནས་ཚོགས་པ་ཚོགས་ཟ་ནས་ཡིན་འགྲོ། འོ་ཡ་ཆོ་ག་བཏང་ཟ་ནས་ཡིན་འགྲོ། འོ་ཡ་དེ་ནས་མཚམས་འདུག་ཟ་ནས་ཡིན་འགྲོ། སྒོམ་རྒྱབ་ཟ་ནས་ཡིན་འགྲོ། དེ་ཟ་ནས་ངས་བཛྲ་ཡ་ནི་ཏན་ཏྲིག་པྲེག་ཊིས་ངས་ཅོས་ཏེ་ནོག། རྩ་བའི་བླ་མའི་བྱིན་རླབས་བས་བྱས་ཏེ། སོ་ཙ་པིག་ཞིག I have some experience སོང་ལེ། I have some experience. དེ་ནས་ངའང་ཉེ་རང་ངོ་ནས་ཇེ་ནེ་རེ་ཤན་ནི་མི་ཞིག་ཡིན་ནོག། ཧ་གོ་མ་གོ། རི་ཡ་འདུག་ག་ནོག་དེ་ཡིན་ནའང་ཅན་ཏང་ཞིག་མ་ནོག་ལེ། ཧ་གོ། ངའང་འཛམ་བུ་གླིང་མཐོང་མྱོང་མཁན་ཞིག་ཡིན། ངའང་ཡོན་ཏན་ཙ་པིག་ཡོད། ང་རྒྱལ་ཅོས་ཏེ་མ་ནི་ཡ། I'm just telling you because ངས་སྤེ་རའང་ཙིག་ཉེ་རང་ངོ་ནས་བ་རོ་ས་ཙིག་ཅོ་ས་དང་ཡ། ཚང་མ་ང་ཏང་དྲིན་འདུག་ན་འགྲིག་ག་མ་ནོག་ཞུས་ཏེ་ནས་ལེ། སྤེ་ར་ཁ་ཤས་ཁ་ཤས་ཀ་ཙིག་ང་ཏང་སེམས་པ་བཏང་ཅོས་ཏེ་ང་ཏང་བ་རོ་ས་ཅོ་དགོས་ས་ནོག་ལེ། རྩ་བའི་བླ་མ་གུན་ན་ང་ཏང་ཙིག་བ་རོ་ས་ཅོ་དགོས་ས་ནོག། ཧ་གོ་མ་གོ། We have to have faith and trust in our gurus. དེ་ནས་རྩ་བའི་བླ་མ་གུན་ན་བ་རོ་ས་ཅོ་ན་ཕན་ཐོགས་ཅི་ཡོད་ཀྱག། རྩ་བའི་བླ་མ་ཟེར་མཁན་པོ་ང་ཏང་ཀ་ཟུག་དགོངས་དགོས་ས་ནོག། ཊི་ཅར་ཟེར་མཁན་པོ་ང་ཏང་ཕོ་ལོ་ཀ་ཟུག་ཅོ་དགོས་ས་ནོག། ཅི་ཕི་ཅོ་ཡིན། དེ་སྐོར་ལ་ཚིག་ཉུང་ཚིག་གསུམ་ཞུ་ན་ཡ་ལེ། ན་ཧྲིང་སེ་དེ་སྔོན་ལ་ངས་དུས་ཞུ་ནི་སྒོམ་ཐག་ཟེར་མཁན་པོ་ཡ་ལེ། ན་ནིང་ལོ་ང་ཁྲེ་རག། Sorry. ཨེག་སར་སའིཛ་ཅོས་ཏེ་ཀེ་ལ་གཉིས་བ་ན་ན་ཀེ་ལ་གཉིས་ཟོས་པ་ལེ། ཕཱསྟ་ཀརབས། གཟུགས་པོ་ཕིའུལ་དགོས་ས་ནོག་པ་ལེ། མ་སལ་གུན་ལ་སོང་། དེ་ཀེ་ལ་གཉིས་ཟོས་པ་ད་རུང་མ་ཞོར་ར། གཟུགས་པོ་ཅི་ལོ། འོ་ལེ། ན་ནིང་ལོ་ང་མི་གོ་ཤི་ཏི་ཡ་རག་ཨི་ཅི་གོན་ཏེན་ཟེར་མཁན་པོ་ཨི་དམར་པོ་ཙོགས་པོ་སོང་། ཡོ་སྒོམ་ཐག་ཞོ་ན་ལོ་སྒོམ་ཐག། ཡོ་མེ་ཌི་ཊེ་ཤན་བེལ་ཅིག་ནོག་ལེ། As a utility ཡོ་ཊུལ་ཅིག་ནོག་ལེ། ཨིན་ནའང as a dharmic object ཡོ་ང་རྩ་བའི་བླ་མའི་བྱིན་རླབས་ཧ་གོ་ལེ། ང་རའི་རྩ་བའི་བླ་མ་འབྲུག་པ་རིན་པོ་ཆེ་སི་བྱིན་རླབས། ཕྱག་རྒྱ་ཆེན་མོའི་བྱིན་རླབས། ནཱ་རོ་ཆོས་དྲུག་གི་བྱིན་རླབས་ཨི་སང་དྲག་པོ་མ་ནི་མེད་ཀྱག་ལེ། དེ་ནས་ང་ཞ་ཙིག་འོ་ད་སྔོན་འགྲོ་ཙ་པིག་ཚར་ཏེ་སྔོན་འགྲོ་ཟེར་ན་ཕྱག་འབུམ་བཏང་ཅེས་པོ་ད་ཆུན་ཟ་ནས་ཙམ་གསུམ་ཞིག་གསུམ་བཞི་བཞི་ལྔ་ཞིག་བཏང་མ་བཏང་ཟེར་སྔོན་འགྲོ་ཧ་ལེ། ཕྱག་འབུམ་ཕུལ་ཅེས་པོ་ལག་ལྔ་ཕྱག་ལག་ལྔ་ཙོགས་ཤིག་ཡི་གེ་ལག་ལྔ་ཙོགས་ཤིག་དེ་ནས་མཎྜལ་ལང་ལག་ལྔ་ཙོགས་ཤིག་བླ་མའི་རྣལ་འབྱོར་ལང་ལག་ལྔ་ཙོགས་ཤིག་བསགས་ཟེར་ནོག་ཆུན་ཟ་ནས་ཡ་ལེ། དེ་ནས་དེ་སི་ནས་རྩ་བའི་བླ་མ་དེ་ནས་འབྲུག་པ་རིན་པོ་ཆེ་སེ་འོ་དེ་ནས་ནཱ་རོ་ཆོས་དྲུག་ཟེར་ར་ཙོགས་ལ་རྩ་རླུང་ངི་དེ་ནས་ཟུག་བྱིན་རླབས་ཀུན་སལ་ཏེ་ནོག་ཡ། དེ་ཀུན་ནས་ང་ཏང་པབ་ལིག་གི་ནང་མང་པོ་ཞུ་ཆོག་མ་ནོག་དེ་ཨིན་ན་དེ་ང་ཏང་པྲེག་ཊིས་ཅོ་ཟ་ནས་དེ་ནས་རྩ་བའི་བླ་མའི་ཅི་དེ་ཅིན་འོ་ ཡོ་གི་ང་ཏང་ཡོ་གི་ཊྲེ་ཌི་ཤན་ཧ་ལེ་མ་ཧཱ་མུ་དྲ་པྲེག་ཊི་ཤ་ནར། The Six Yogas of Naropa practitioner ཏེ་ནེ་ཏེ་གུན་ལ་རྩ་བའི་བླ་མའི་བྱིན་རླབས་སལ་ཏེ་ཏེ་ནེ་ཨི་ཙོགས་སྒོམ་ཐག་ནང་ཏེ་ནེ་ཨང་རག་ཟེར་ཏེ་ང་ཞ་རྩ་བའི་བླ་མའི་ཕུལ་ལ་ནོག་ཡ་ལེ། སོ་ཀ་ས་ལེ་ཡུ་ཙེ་ང་ཏང་ཡོ་གི་ཊྲེ་ཌི་ཤན་ནི་ཟུག་ཤིག་ཨིན་ནོག་ལེ། ཊུལ་ཅིག་བྱིན་རླབས་ཤིག་ཨིན་ནོག་ཡ། ཏེ་ནེ་དམར་པོ་ཨིན་ཅེས་པོ་ང་ཞའི་དཔལ་ལྡན་འབྲུག་པའི་འབྲུག་པ་ལི་ནེ་ཇི་ཏེ་ནེ་the main ཅི་ཏེ་ཅན་ཡི་དམ། The main deity ཧ་ལེ་སྒོམ་ཅེས། The main Buddha ཕོ་མོ་གཉིས་སི་ནང་ནེ་མོ་བཛྲ་ཡོ་གི་ནི་ཡང་ན་བཛྲ་ཝ་ར་ཧི་རྡོ་རྗེ་ཕག་མོ་སོང་ཧ་ལེ། ཁོང་ཨིན་ནོག་ལེ། ཁོང་སྐུ་གཟུགས་པོ་པུ་ར་དམར་པོ་ཡོད་ཀྱག། So this red represents her. ནང་ཀོ་ཡི་ཏེ་ན་སྔོན་པོ་ཁྱེར་ཏེ་ན་ཏེ་ནེ་ཅི་ཏེ་ཅན་ཡི་དམ་འཁོར་ལོ་བདེ་མཆོག་ཅཀྲ་སམ་བ་ར་ཧ་ལེ། ཡབ་འཁོར་ལོ་བདེ་མཆོག་ཡུམ་རྡོ་རྗེ་ཕག་མོ་ཁོང་གཉིས་སི་ཡབ་ཡུམ་ཨིན་ནོག་ལེ། Male and female energy. ཡིན་ནི་ཡང་ཞུ་ན་སོང་ཁོང་གཉིས་ཀྱི་བྱིན་རླབས་པོ་ཨིན་ནོག། ཏེ་ནེ་ཡབ་པོ་ཙ་པིག་ནང་ཀོ་ཨར་བ་སེ་བོར་ཏེ་ནོག། ཡུམ་བོ་ཏེ་ནེ་ཕི་ལོག་ནེ་པྲོ་ཊེཀ་ཅོས་ཏེ་ནོག་ཧ་ལེ། ཏེ་བོ་ཤེས་ནོག་ལེ། So this also represents method. ཅི་ལོ་ནང་ཁུག་པོ་མེ་ཐོཌ་ལེ། ཨ་ལེ་མེ་ཐོཌ་ཐབས་སྙིང་རྗེ་ཆེན་པོ། Method, the great compassion. ཏེ་ནེ་ཐབས་སྙིང་རྗེ་ཆེན་པོ་ནང་ཏེ་ནེ་ཤེས་རབ་སྟོང་པ་ཉིད། Wisdom, the great emptiness. A union of method and wisdom. སོང་ཧ་ལེ། རྡོ་རྗེ་ནང་དྲིལ་བུ་ཧ་ལེ། རྡོ་རྗེ་ནང་ཁུག་པོ་མེ་ཐོཌ། དྲིལ་བུ which represents wisdom ཕི་ལོག་པོ་སོང་། ཏེ་ནེ་མེལ་ནང་ཕི་མེལ་ཨེ་ནར་ཇི་ཏེ་ཚང་མ་ཡུ་ནི་ཡན་ནི་ནང་ཁུག་ཧ་ལེ། ཡབ་ཡུམ་ཏེ་ཡུ་ནི་ཡན་པོ་འཁོར་ལོ་བདེ་མཆོག་ནང་རྡོ་རྗེ་ཕག་མོ། ཏེ་ནེ་ཏེ་བྱིན་རླབས་པོ་ངའི་རྩ་བའི་བླ་མའི་2014ལོ་ཧི་མིས་ལ་ཏེ་ནེ་ང་ཞ་སྒྲུབ་པ་ཁ་ཤས་ཡོད་པིན། ཏེ་ཟ་ནེ་རྩ་བའི་བླ་མའི་སལ་ཏེ་ནོག་ཞུས་ཧ་ལེ། སྒོམ་ཐག་ཞུ་ནི་ཡོད། མེ་ཌི་ཊེ་ཤན་བེལ་ཊ་ཡ་ཇུ། ཏེ་ནེ་ད་རྩ་བའི་བླ་མ་ཟེར་ཁན་བོ་ཀ་ཟུག་ཤིག་ནོག། Why should we follow a guru? མ་ན། ཏེ་ནེ་ཏེ་བོ་ང་ཏང་ཕན་ཐོགས་ཅིག་ཀྱག་ཁ་ཤས་ཀྱིས་ཟེར་འདུག་པ། སྤེ་ཆ་སིལ་དགོས་ས་ནོག། སྤེ་ཆ་ལྟ་དགོས་ས་ནོག། བླ་མ་མ་ང་ཏང་ཅང་ཆ་དགོས་ས་མ་ནོག། ཏེ་ཁོ་རང་ངོ་ན་ཨི་ཟུག་ཅིག་ཅིག་ང་ཏང་ཕན་ཐོགས་ཤིག་མེད་ཀྱག། འོ་ཏེ་ནེ་ཁོ་རང་ངོ་ནེ་མི་མང་ཚང་མ་ཀོན་ཊྲོལ་ཅོ་ཅེས་སི་ཕི་ཡ་འཇིགས་སྣང་སྐུལ་ཏེ་ནོག་ཟེར་ར་ཁ་ཤས་ཀྱིས་ཟེར་འདུག་པ་ལེ། དཀོན་མཆོག་གི་དགོན་པའི་སིས་ཊམ་པོ་ཁྱེར་ཏེ་ནང་ཨི་ཟུག་ཤིག་ང་མི་ཚང་མ་ལ་ང་ཏང་ཅི་ཏེ་ཅན་ཁོ་རང་པེ་ནེ་ཕི་ཡ་མི་ཚང་མ་དབང་བསྐུར་ཅེས་སི་ཕི་ཡ་ཅོ་ཏེ་ནོག། ཏེ་གོ་ནེ་ཆོས་སི་དོན་དག་ཟ་མ་ཤེས་ས་ནོག་ལེ། སོང་། བླ་མ་ཁ་ཤས་ཡོད་འགྲོ། ཀ་གུ་ནེ་ཙ་པིག་ཨི་བ་ཙིག་མ་གཟིགས་ས་འགྲོ། པེ་ནེ་བ་ཙིག་མ་གཟིགས་ས་འགྲོ། ཁ་བཏགས་པ་ཙིག་ཉུང་བ་གཟིགས་ས་འགྲོ་ཡ། བླ་མ་ཁ་ཤས་ཡོད་འགྲོ། ཁོ་མི་དང་དེར་ཡོང་འདུག་པ་ལེ། ང་ཏང་ཕེས་བུག་གུ་ནེ་ནང་མང་པོ་མཇལ་འདུག་ཡ་ལེ། མི་འདྲ་མི་འདྲ་ད་སུ་ཡིན་སུ་མན་ཅང་པ་ད་ཆ་ཅི་མི་རུག་ལེ། དཀོན་མཆོག་ཏེ་བོ་མང་པོ་ཞིག་ང་ལྟ་ཉན་འགྲོ་མི་རག་ཡ། ཅི་པོ་ད་ཁ་ཤས་བདེན་པའི་སངས་རྒྱས་ཡིན་འགྲོ། ང་རྒྱུས་མེད། ཡིན་ན་ང་རང་རྒྱུས་ཡོད་ཁན་ནི་སངས་རྒྱས་སུ་ནོག་ཞུ་ན། ཏེ་ནེ་དགེ་སློང་འབྲུག་པ་རིན་པོ་ཆེ་ཁོ་རང་སངས་རྒྱས་ངོ་མ་ནོག་ལེ། རྒྱལ་བ་ཡིད་བཞིན་ནོར་བུ་ནོག་ལེ། ཏེ་ན་ཚོགས་ས་ས་སྐྱ་གོང་མ་རིན་པོ་ཆེ་ནོག་ལེ། ཏེ་ན་ཚོགས་ས་འབྲི་གུང་སྐྱབས་མགོན་རིན་པོ་ཆེ་ནོག་ལེ། སོང་། ཏེ་ཚོགས་ས་ཏེ་ནེ་ང་ཏང་ཡང་བླ་མ་མང་པོ་ཡོད་ཀྱག། འོ་ཏེ་དཔེ་བཞག་ན་ཡང་ང་ཏང་རྫོང་གསར་མཁྱེན་བརྩེ་རིན་པོ་ཆེ་ཟེར་ར་ཚོགས་ལ་བླ་མ་མང་པོ་བཞུགས་སོ་ཀྱག། ཁོང་བདེན་པའི་ཁོ་རང་། I have faith that they are fully enlightened. སོང་ལེ། ད་ཏེ་གུན་བླ་མ་གུན་ཅི་ཕི་ང་ཏང་ཕོ་ལོ་ཅོ་ནོག། ཏེ་ནེ་དབང་སང་དབང་བླ་མ་གུན་ནི་དབང་སལ་ལ་ནོག། ཕྱག་དབང་སལ་ལ་ནོག། མི་སང་རེ་མི་ར། ཏེ་བོ་དོན་དག་པོ་ཅི་ནོག་ཞུ་ན་ཡ་ལེ། ཏེ་ཀོན་སེབ་པོ་ཁྱེར་ཏེ་ནང་ཡང་ང་ཏང་ཙིག་བླ་མེད་ཅོས་ཏང་ན་ཉེ་རང་ངོ་ན་ཧ་གོ་ཅེས་སི་ཕི་ཡ། ད་དོན་དག་ཏ་མ་རྒྱ་ཆེན་མོ་ཀྱག། ཏེ་ཚང་མ་ཞུའང་ང་ཤེས་སང་ཤེས་ས་མེད། ཞུ་ཕོད་ཅེས་སང་མི་རག་སོང་། ཏུ་སང་མི་རུག། ཨིན་ནའང་དོན་དག་པོ་ཙིག་ཀོན་ཌེན་སི་ཅོས་ཏང་ན་ཏེ་སིས་ཊམ་པོ་ཀ་ཟུག་ཤིག་ནོག་ཞུ་ན་ཡ་ལེ། ང་ཏང་དག་ས་ཀ་རུ་འདུག་གོ་མ་ཏེ་བོ་ཐུགས་བསམ་སལ་ལང་། Where are we? ང་ཏང་དག་ས་འཁོར་བའི་ནང་ཀོ་ཡོད་དེ་ནོག། We are in samsara. ཅི་ཕི་ཞུ་ན་དག་ས་ང་ཏང་མི་ཡུལ། We are in the human realm. ང་ཏང་དག་ས་མི་ཡུལ་ཡོད་དེ་ནོག། མི་ཡུལ་པོ་ཀ་རུ་ཡོད་ཀྱག། As according to Buddhist cosmology, སྲིད་པའི་འཁོར་ལོ་ང་ཏང་ལྟས་ཏང་ན་མི་ཡུལ་ཟེར་ཁན་པོ་འཁོར་བའི་ནང་ཀོ་ཡོད་དེ་ནོག་ལེ། སོང་། ཏེ་ནང་ནེ་ཏེ་ནེ་དག་ས་ང་ཏང་མི་ཡུལ་ཅན་པོ་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཟེར་ཏེ་ན་ང་ཏང་ལྷོ་འཛམ་བུ་གླིང་ཇམ་བུ་དྭིཔ་ཟེར་ཁན་ནི་ང་ཏང་ཏེ་གླིང་པོའི་ནང་ཀྱག་ལེ། འོ་ཏེ་ཅག་ནོ་ནོ་ཞིག་ང་སྤྲད་རག། ཨེ་ལི་ཡན་ཡོད་ཀྱག་མེད་ཀྱག་ལོ་ཡ་ལེ། བུ་དི་ཛམ་མི་ཧི་སབ་བི་ཀ་ཨེ་ལི་ཡན་ཡོད་ཀྱག་མེད་ཀྱག་ལོ་ལེ། ཨེ་ལི་ཡན་ད་ང་བདེ་མོ་ཚོར་རག་ཡ་ལེ། I also believe in aliens. ཆུན་ཟ་ནེ་ང་ཀི་ཏབ་མང་པོ་སེ་ལབ་པིན། ཏེ་རོས་ཝེལ་ཏེ་ཀ་ཨེ་ལི་ཡན་བབ་ཁན་ཟེར་ར་ཙོགས་ལ་མ་ནེ་རུམ་ཀི་ཏབ་མི་འདྲ་མི་འདྲ་ཡོང་ཅན་ལེ། ཀོན་སྤི་རེ་སི་ཡོང་ཅི་མ་ན། ཨེ་ལི་ཡན་ཟེར་ན་ངས་བསམ་མེད་ན་ཡོད་འགྲོ་བསམ་རག་ལེ། ཅི་ཕི་ཞུ་ན་སྤེ་ཆའི་ནང་ཀོ་གསལ་པོ་མོལ་ཏེ་འདུག་པ། བདེན་པ་ལེ། སྤེ་ཆའི་ནང་ཀོ་གསལ་པོ་མོལ་ཏེ་འདུག་པ། གླིང་གཞན་མ་ཡོད་ཀྱག་ཟེར་རུག་པ་ལེ། སོང་ཨ། གླིང་གཅིག་མ་ནོག། གླིང་གཉིས་མ་ནོག། མངོན་པའི་ནང་ཀོ་མོལ་ཏེ་ཡོད་པ། དཀོན་མཆོག་ཅིག་ང་ཡིད་དུ་མི་རག། སངས་རྒྱས། འོ། སངས་རྒྱས་འོད་དཔག་མེད་དེ་ནི་ཚེ་དཔག་མེད་དེ་ལྷུང་བཟེད་ཧ་ལེ་ང་ཏང་ཡུ་ནི་ཝར་སི་ཟེར་ཁན་པོ་ཙམ་ཞིག་ཆེན་མོ་ནོག་ཟེར་ན་ཡ་ལེ། སངས་རྒྱས་འོད་དཔག་མེད་དེ་ཚེ་དཔག་མེད་དེ་ང་ཡིད་དུ་མི་རག། ཏེ་བོའི་ནང་ཀོ་ཨི་ཟུག་བོལ་ཅིག་ང་ཏང་བེ་གིང་བོལ་ཅིག་ཁོ་རེ་མི་ར། ཏེ་ནང་ཀོ་ཨི་ཟུག་ཅིག་ལྕང་མའི་ཚུགས་ཤིག་པི་ལན་ཊ་ཚུགས་ཤིག་ཆུན་ཅིག་ཡོང་ཅན་ལེ། ཏེ་པི་ལན་ཊ་ཏེ་ཀི་ཨའོ་ཟེར་ནོག་པ་ལེ། ཅི་ཟེར་ཅན་ཐལ་བ་ཙོགས་པོ་ཡོང་ཅི་མ་ན། ཏེ་ཙོགས་པོ་ང་ཏང་འཛམ་བུ་གླིང་ཚང་མ་ཡིན་ཟེར་ནོག་ལེ། འཇིག་རྟེན་གང་པོ་ཡིན་ཟེར་ནོག། So the universe is infinite according to Buddhist cosmology. སོང་ལེ། According to Buddhist teachings. ང་ཏང་ཡུ་ནི་ཝརས་བོ་ཨིན་ཕི་ནིཊ་ཨིན་པ་སང་ཏེ་ནང་ཁོ་ག་འཛམ་བུ་གླིང་མ་མང་པོ་ཡོད་ཀྱག་ཟེར་སྤེ་ཆ་ན་གསལ་པོ་མོལ་ཏེ་འདུག་པ་ལེ། So obviously they are aliens. ཨེ་ལི་ཡན་ཡོད་ཀྱག། ད་ཡང་ཏེ་ཅི་ལོ་ཨིན་ཌི་པེན་ཌེན་སི་ཌེ་ཟེར་ཁན་ཙོགས་ལ་ཏེ་ནེ་ཨེ་ལི་ཡན་སི་པིག་ཅར་མང་པོ་མེད་ད། ད་ཏེ་ཙོགས་རེ་ཡོད་ན་ཅི་ཤེས། པ་ཐ་མེད་ལེ། མིག་ཆེན་མོ་ཙོགས་རེ་ལག་པའི་ནང་ཁོ་ཏུ་བ་ཁུར་ཏེ་ཡོང་ཁན་ཙོགས་རེ་ཏེ་ཟུག་ཡོད་ན་མེད་ཅི་ཤེས་ལེ། ཏེ་ནེ་ཨི་ཟུག་སོ་སར་ཕ་ལའིང་སོ་སར་UFO ཏེ་ཙོགས་ལ་ཡོང་དེ་ཡོད་མེད་ཅི་ཤེས། ཨིན་ནའང་གླིང་གཞན་མ་ཐག་ཆོད་དེ་ཡོད་ཀྱག་ཟེར་ག་ལེ། ཡ་ཇུ་ད་ཅི་ནང་མ་ནང་། འོ་ཏེ་ནེ་ང་ཏང་དག་ས་ང་ཏང་ཀ་ར་ཀྱག་ཟེར་ན་འཛམ་བུ་གླིང་ཡང་ཡོད་དེ་ནོག་ལེ། འཛམ་བུ་གླིང་ཀ་ར་ཀྱག་ཟེར་ན་འཁོར་བའི་ནང་ཁོ་སམ་ས་རའི་ནང་ཁོ་ཡོད་ཀྱག་ཟེར་ནོག་པ་ལ། ཡ་ཇུ། སངས་རྒྱས་ཤཱཀྱ་ཐུབ་པས་ང་ཏི་ཏུས་སེ་ཨི་ཇེ་ནེ་རེ་ཤན་ནི་གོ་མ་སངས་རྒྱས་ཁན་སོང་ང་། ང་ཏི་དག་ས་ནང་པའི་ཇེ་ནེ་རེ་ཤན་ནི་གོ་མ་སངས་རྒྱས་ཁན་བོ་སུ་ནོག་ཟེར་ན་སིད་དྷར་ཐ་གོ་ཏ་མ་ནོག་ལེ། ཁོང་ནམ་སངས་རྒྱས་ཀྱག་ཟེར་ན་2600years སྔན་ཅིག་ག་ཁོང་སངས་རྒྱས་ཀྱག་ལེ། ཁོང་བུ་དྷི་ཛམ་མི་ཕའུན་ཌར་ཟེར་ན་འགྲིག་ག་མ་ནོག་སྟེ། He got enlightened. སོང་ང་ལེ། སྡིག་པ་མ་ཅོ་ཁན་ནི་བཞག་སྟེ་དགེ་བ་མང་པོ་བསགས་ཁན་ནི་བཞག་སྟེ་ཏེ་ནེ་སེམས་པ་དུལ་ཏེ་ནང་ཁོང་སངས་རྒྱས་ཏེ་ནོག་ལེ། གཉིད་སད་དེ་ནོག་ལེ། ཧ་ལེ། ཏེ་གཉིད་སད་ཅེས་པོ་ལོ་ཙམ་འགོར་ཀྱག་ཞུ་ན། ཏེ་ནེ་སྐལ་པ་གྲངས་མེད་གསུམ་ཟེར་ར་ནོག་ལེ། སྐལ་པ་གྲངས་མེད་གསུམ། ད་སྐལ་པ་ཆེན་པོའང་འཇིག་གནས་སྟོང་ཅིན་ཏེ་ནེ་ཡང་གཞན་མ་ཞིག་ཡོད་པ་ལེ། འོ་ཏེ་ཟུག་ན་ད་སྐལ་པ་རེ་རེ་ཟེར་ན་མ་དུས་ཆེན་མོ་ཞིག་ནོག་པ་ལེ། སྐལ་པ་མང་པོ་མང་པོ་མ་ནེ་ལོ་གྲངས་མེད་མང་པོ་ཞིག་ག་ཏེ་ནེ་སངས་རྒྱས་ཤཱཀྱ་ཐུབ་པ་ཟེར་ཁན་བོ་བྱང་ཆུབ་སེམས་དཔའི་ལམ་མི་ཀ་འགྲུལ་ཙ་ནེ། ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་པའི་ལམ། When he was treading the five paths towards enlightenment. ཏེ་ཟ་ནེ་ཁོང་ངི་སྡིག་པ་མི་བསགས་ཅེས་དགེ་བ་བསགས་ཅེས་སེམས་པ་དུལ་ཅེས་མ་མང་པོ་མཛད་ཀྱག་པ་ཡ་ལེ། ཏེ་དག་ས་ཇ་ཏ་ཀ་ཊེལས་གུན་ནི་ནང་ཁོ་ཡོང་ཅེན། སྤེ་ཆའི་ནང་ཁོ་ཏེ་ནེ་ཅི་ཟེར་ཅེན། འོ་དག་ས་འདུལ་བ་གུན་ནི་ནང་ཁོ་སངས་རྒྱས་སི་རྣམ་ཐར་མ་ལྡེ་མོ་རེ་ཡོང་ཅེན་ལེ། ཁོང་ང་སྐལ་པ་མང་པོ་འགོར་ཀྱག་ལེ། ཡ་ཇུ་ཏེ་བོ་སོང་། Compare that to, for example, མི་ལ་རས་པ། མི་ལ་རས་པ་ཅི་ནོག་ཟེར་ན་ང་ཏང་ཙོགས་ལ་མི་ཞིག་ཨིན་ཀྱག་ལེ། ད་རུང་མི་ལ་རས་པ་ཟེར་ཁན་བོ་ང་ཏང་སང་མི་ཐུ་བ་ཞིག་ཨིན་ནོག་ཟེར་ན། གོ་མ་སངས་མ་རྒྱས་སྔ་ལ་ང་ཏང་སང་མི་ཐུ་བ་ཞིག་ཨིན་ཀྱག་ལེ། ཅི་ཟེར་ན་མི་ལ་རས་པའི་བད་ལ་ལེན་ཅེས་སི་ཕི་ཡ་ཁོང་ང་ཨ་ཞང་ན་ཨ་ནེ་ཉིས་ཀ་ཨིན་ཏེ་ཡོད། ཁོང་ཉིས་ཀ་མ་རྩོག་པོ་ཀྱག་ལེ། མི་ལ་རས་པའི་ཏེ་ནེ་ཁོང་བད་ལ་ལེན་ཅེས་སི་ཕི་ཡ་རྣམ་ཐར་བོ་གཟིགས་སང་ཡ། མི་ལ་རས་པའི་རྣམ་ཐར། It's very inspiring. མི་ལ་རས་པའི་བད་ལ་ལེན་ཅེས་སི་ཕི་ཡ་མི་མང་པོ་ཞིག་སད་ཀྱག་ཟེར་རུག་པ་ལེ། ཀ་ལ་ཇ་དུ་ཅོས་ཏེ་ཡ་ལེ། ཏེ་ཟ་ནེ་བོད་ལ་ནོག་པ། ཏེ་ཟ་ནེ་ཀ་ལ་ཇ་དུའང་ཚེ་གེ་འགྲུལ་ཏིག་ཏུ་ཡོད་དང་ཡོད་འགྲོ་ཡ་ལེ། ང་ཏ་ཀ་ལ་ཇ་དུ་ཟེར་ཁན་བོ་ཏེ་ཅི་ཏེ་ཅན་དང་དེ་རེ་ཅིག་ཏ་བིས་ཏགས་ཀྱག་ཟེར་ཁན་ཏེ་ཕ་ལ་ཏེ་ང་བ་ར་སོ་ཅ་མེད་ལེ། I think that's bullshit. ང་ཏ་སེམས་པ་མང་ས་ཆུན་སོང་པ་སོ་མི་འདྲ་མི་འདྲ་ཚོར་སོང་ཏེ་ནོག་སམ་རག་ཡ། ཡ་ཇུ་མི་ལ་རས་པ་ཟེར་ཁན་བོ་ཝན་ཚེ་ཞིག་ལུས་ཤིག་ཟེར་ནོག་པ་ལེ། ཚེ་གཅིག་ཟེར་ན་within one lifetime, ལུས་ཤིག་ཟེར་ན་within one body. ཨིན་ན་ཚེ་ན་ཨིན་ན་གཟུགས་པོ་ཁུར་ཏེ་སངས་རྒྱས་ཏེ་ནོག་ལེ། སོང་། ད་ཏེ་བོ་ཁྱད་པར་ཅི་ཀྱག་ཟེར་ན། The difference is that Milarepa, he followed the Vajrayana tradition. སོང་། And he had a great master. ཁོང་ང་སངས་རྒྱས་ཤིག་ཡོད་ཀྱག། བླ་མ་ཞིག་ཀ་བའི་མཚན་པ་མར་པ་ཞིག་ཡོད་ཀྱག་ལེ། ཁོང་ངི་བླ་མ་མར་པ་དད་པ་མ་ཆེན་མོ་ཅོས་ཀྱག་ལེ། བླ་མ་མར་པས་ཅི་མོལ་ནང་པུ་ར་ཁོང་སྒྲུབས་ཀྱག་ལེ། ཧ་གོ། དང་དེ་རེ་སྤེ་ཆ་ན་ང་ཏང་མི་ཞིག་གི་སློབ་མ་ཞིག་ག་ད་ང་སློབ་མ་ཞིག་གི་ད་སོང་ཨ་ཀ་ནེ་ཕི་ལོག་པ་སོང་བི་ཡང་ཞིག་འགྲུས་ཕུཊ་ལྔ་པ་བི་ཡང་ཞིག་ཏོག་ཙེ་ཁུར་ཏེ་འགྲུས་ཟེར་ན། ད་ཀ་ས་བླ་མ་མཁྱེན་ཐོ་རེ་ཡི་ཇ་ལེན་པ་ངས་ཇེ་སི་བི་ཁྱོང་པ་ཨེག་དམ་འགྲུས་བཏང་ཆོག། ང་ཏང་བི་ཡང་ཕུཊ་ལྔ་ཅིག་ཕུཊ་50་འགྲུས་བཏང་ཟེར་ཆོག་ནོག་པ་ལེ། དཀགས་པོ་ནོག་པ་དང་དེ་རེ། འོ་དེ་ནེ་ང་ཨི་ཀ་ནེ་ཅང་ཅ་ལག་མེད་པ་ཨི་ཀ་ནེ་ང་ཁྱི་ཕུལ་ཙོགས་ཤིག་རྩིག་ཟེར་ན། དཀགས་པོ་ནོག་པ་ལེ། འོ་ཀ་ས་རེ་ངས་ཐོ་རེ་ཀུལ་ཏི་ཁྱོང་ངས་མིས་ཏི་རི་ཁྱོང་སེ་ངས་རྩིག་ཆུན་ཟེར་ནོག་པ་ལེ། ཏེ་ཟ་ནེ་མི་ལ་རས་པ་ཏེ་ཙམ་དད་པ་ཀྱག། ཁོ་རང་རྒྱབ་པའི་ཀ་རྡོ་ཁུར་ཏེ་ཕོ་ལོང་ཁུར་ཏེ་བླ་མ་མར་པའི་ཕི་ཡ་ཁང་པ་ཆེན་མོ་གསུམ་རྩིགས་ཀྱག་ལེ། ཊ་ར་ཡན་གལ་ཅིག། ཏེ་པུ་ར་རྩིག་ག་ཅིག་ན་ལོ་མང་པོ་འགོར་ཀྱག། ཡང་བླ་མ་མར་པ་ལེབ་ཀྱག་ལེ། སུས་རྩིག་རྩིག་ཀྱག་ཁྱོད་རང་། ད་མི་ལ་རས་པ་སྡིག་པ་དག་ཅེས་སི་ཕི་ཡ་ནོག་པ་ལེ། སོང་ཨ། མི་ལ་རས་པ་སྡིག་པ་དག་ཅེས་སི་ཕི་ཡ་བླ་མ་མར་པས་ཏེ་ཙམ་མི་ལ་རས་པ་ཞིག་སྙིང་རྗེ་ན་མཉམ་པོ་ཧྲོ་མཉམ་པོ་མ་ནོག་ལེ། སྙིང་རྗེ་ན་མཉམ་པོ་ཏེ་ཙམ་ཆོས་སལ་ཀྱག་ལེ། ཁང་པ་རྩིག་ཅེས་སི་ཏེ་ཆོས་དྲག་པོ་ནོག་པ། སྡིག་པ་དག་ཅེས་སི་ཕི་ཡ་སོང་ཨ། གྲུ་གསུམ་ཞིག་རྩིག་རྩིག་ཀྱག་ལེ། ཊ་ར་ཡན་གལ་ཞིག་ཁང་པ་ཆེན་མོ་ཞིག་རྩིག་ཀྱག་ལེ། རྩིག་ག་ཅིག་ན་ཅབ་ཚར་ར་ཅིག་ན་ཁྱོད་རང་ཁང་པ་གྲུ་གསུམ་པོ་སུས་རྩིགས་ལོ། ངས་ནི་མ་ཟེར་སྤིན། ཏེ་ནེ་བླ་མ་ཉེ་རང་མོལ་ལ་རག་ཟེར་པ་སང་ཁྱོད་རང་ང་ཧམ་པ་ཤ་ཏེ་ན་ང་ལན་བཏང་ཟེར་ན་བེར་བཅུག་ཟེར་ནོག་ལེ། ཡང་ལོག་སེ་ཁྱེར་ཟེར་པ་སང་ཡང་རྡོ་པུ་ར་པུ་ར་སྐེད་པའི་ཀ་ཁྱེར་ཏེ་པུ་ར་ལོག་སེ་ཁྱེར་ཀྱག་ལེ། ཏེ་ཟ་ནེ་ཨི་སྐམ་པ་རི་ཡ་སོང་སྟེ་གོར་ཁ་ཌོ་ར་པ་ཀུ་ལི་ཝུ་ལི་བི་ཧར་པ་ཨེམ་པི་པ་མེད་ཀྱག་ལེ། མི་ལ་རས་པ་ཇེ་སི་བི་ཟེར་ན་ཁོ་རང་རྒྱབ། ཊྲག་ཊི་པར་ཟེར་ན་ཁོ་རང་རྒྱབ་ཨིན་ནོག་ལེ། ཏེ་ནེ་མི་ལ་རས་པས་ཏེ་ཟུག་ཅོས་ཏེ་ཡང་ཁང་པ་ཏེ་རྡོ་པུ་ར་ལོག་སེ་ཁྱེར་ཀྱག་ལེ། ས་ན་རྡོ་ཚང་མ་ལོག་སེ་ཁྱེར་ཀྱག་ལེ། ཡ་ཇུ། ད་ང་ཁང་པ་ཀོར་ཀོར་ཞིག་རྩིག་ཀྱག། ཡང་རྡོ་ཚང་མ་ལོག་སེ་ཁྱོངས་སེ་ཡང་ཀུ་ལི་ཡ་ཁྱོངས་སེ་ཁང་པ་ཀོར་ཀོར་ཞིག་སྒྲུབ་ཀྱི་མ་ལ་ཡང་བླ་མ་མར་པ་ཕེབས་ཀྱག་ལེ། འོ་ཀོར་ཀོར་ཁྱེད་རང་སུས་རྩིགས་ལོ་ཟེར་ཏེ་ཡང་ཞིག་ཅོས་ཀྱག། ཏེ་ནེ་གྲུ་བཞི་ཞིག་རྩིག་ཅོས་ཀྱག། སོང་པ་མི་ལ་རས་པ་མང་པོ་ནགས་སྟོང་ཀྱག་ལེ། ཨིན་ནའང་ངས་ཞུ་ཅེས་སི་དོན་དག་དེ་འོ་ནི་ཡ། ཚེ་གཅིག་ལུས་གཅིག་ག་ང་ཏང་གལ་ཏེ་སངས་རྒྱས་འདོད་ཡོད་ན། If you want to achieve enlightenment within lifetime, one lifetime, within this very body, ཉེ་རང་ངོ་ན་བླ་མ་བཟང་པོ་ཞིག་ཉེ་རང་ངོ་ན་ཐོབ་དགོས་ས་ནོག། ང་ཏང་ལ་དག་ས་བཙལ་དགོས་ཤེས་མེད་ཀྱག། རྩ་བའི་བླ་མ་ང་ཏང་སྐྱབས་མགོན་གཅིག་མ་ནོག་གཉིས་མ་ནོག་ཁ་ཤིག་བཞུགས་སུ་ཀྱག་ལེ། དེ་གུན་ན་ང་ཏང་རྩ་བའི་བླ་མ་བརྩི་དགོས་ས་ནོག། དེ་གུན་ནི་ཀ་ནེ་བཀའ་དབང་བཀའ་ཆོས་ཞུ་དགོས་ས་ནོག། ཧ་གོ། དེ་བཀའ་དབང་བཀའ་ཆོས་ཞུས་ཙ་ནེ་ཅི་ཅོས་ཟེར་ན་མགོའི་ཀ་བེར་ཀེག་བོར་འདུག། མགོའི་ཀ་ནག་ཤ་ཞིག་བོར་འདུག། ཁེ་ན་རིལ་བུ་ཞིག་བླུགས་འདུག། ཆང་ཞིག་བཏང་འདུག། ཅི་ནོག་ཟེར་ཏེ་དེ་དྲི་བ་མང་པོ་དྲི་དགོས་ས་མ་ནོག་ལེ། དེ་ཙ་ནེ་དད་པ་ཅོས་ཏེ། ཨི་རྩ་བའི་བླ་མས་ཁོང་ངི་ངའི་དད་པའི་ཅེ་ནལ་ཧ་གོ་སའི་ཀིག་ཅེ་ནལ་ཚང་མ་པེས་ཀ་ནེ་བཞག་སྟེ་ཆུ་དག་ས་ང་ཏང་པའིབ་པེས་ཏེ་ཡོད་ན་དེ་ནང་ཁོ་ཆུ་བླུགས་ན་བླུགས་ཉན་ཏེ་ནོག་པ་ལེ། པའིབ་པོ་ཁ་བཅུག་སྟེ་ཡོད་ན་དེ་ནང་ཁོ་ཆུ་ཙམ་ཞིག་བླུགས་ན་ཁ་ཐོག་ག་ཊེང་ཀི་པའིབ་པོ་བཅུག་སྟེ་ཡོད་ན་ཁོ་ཊེང་ཀི་ནང་ཁོ་ཆུ་ཙམ་ཞིག་ཡོད་ན་ཁོ་ཡོག་ག་ང་ཏང་ནལ་ཀ་ལ་གདོང་འཁྲུ་ཅེས་སི་ཆུ་ལེབ་ཅེས་མ་ནོག་པ། ང་ཏང་མང་པོ་ཡ་ལེ་སེམས་མི་ནང་ཁོ་དྲི་བ་མང་པོ་དྲིན་ཅི་ཅོས་ཏེ་ནོག་ཡུ་ཅི་ཅོས་ཏེ་ནོག་མང་པོ་ཟེར་རིན་འདུག་པ། དད་པ་མེད་པ། དད་པ་མང་པོ་ཧྲུལ་ལིན་འདུག་པ་སང་ཨི་པུ་ར་བན་ཅོས་ཏེ་ནོག་ལེ། ཁ་ཐོག་ནེ་ཊིག་བསྡམས་ཏེ་ནོག། ཨི་ཟུག་པོ་ལེ་ཅེ་ནལ་གུན་ཧ་གོ། དེ་ཅོ་དགོས་ས་མ་ནོག་ལེ། རྩ་བའི་བླ་མ་གུན་མཇལ་ཟ་ནེ་སངས་རྒྱས་ཟེར་ནོག། ང་ཏང་ཕན་ཅེས་ཤིག་མ་ནེ་གནོད་ཅེས་པའི་མ་ནེ་མོལ་ལ་ནོག་མ་ནོག་མོལ་ལ་མ་ནོག་བསམ་སེ་དེ་དད་པ་དགོས་ས་ནོག་ཡ། དེ་ནེ་རྩ་བའི་བླ་མའི་བྱིན་རླབས་གུན་ང་ཏང་འཇུག་ག་ནོག་ལེ། ཧ་གོ། དེ་ཀོན་བིག་ཤན་པོ་དགོས་ས་ནོག། དེ་ནེ་སྡིག་པ་ཡིག་དམ་དག་ནོག་ལེ། ཅི་ཟེར་ན་རྩ་བའི་བླ་མ་ཁོ་རང་གུན་སངས་རྒྱས་མཁན་ཅིག་ཨིན་ནོག་ལེ། ང་ཏང་མི་གུན་ནི་ཁྲོ་བ་མི་ལུས་བཟུང་སྟེ་ང་ཏང་ང་ལམ་སྟན་ཅེས་སི་ཕི་ཡ་ང་ཏི་ཁྲོ་བ་མི་ལུས་ཙོགས་ས་འགྲུལ་ཏེ་ནོག་ལེ། མི་ཙོགས་ས་འགྲུལ་ཏེ་ནོག་མ་ནེ་སེམས་སངས་རྒྱས་ཨིན་ནོག་ལེ། ཧ་གོ། རྩ་བའི་བླ་མ་གུན་ནི་ནང་ཁོ་ག་དཀོན་མཆོག་གསུམ་ཀ་ཚང་སོ་ཀྱག། དེ་ཕི་ཡ་ང་ཏང་པར་པར་སྐྱབས་འགྲོ་སིལ་ཟ་ནེ་གོ་མེ་ཀ་བླ་མ་ལ་སྐྱབས་སུ་མཆིའོ། དེ་ནེ་སངས་རྒྱས་ལ་སྐྱབས་སུ་མཆིའོ། དེ་ནེ་ཆོས་ལ་སྐྱབས། དེ་ནེ་དགེ་འདུན་ལ་སྐྱབས་སུ་མཆིའོ་ཟེར་མི་རོ། དེ་ཅི་བས་ཟེར་སོང་ན་ཁ་ཤས་ཀྱི་ནི་ཡང་སངས་རྒྱས་ཆོས་དགེ་འདུན་ལ་སྐྱབས་སུ་མཆིའོ་ཟེར་མི་རོ། དེ་བོ་བླ་མ་ཟེར་མཁན་པོའི་ནང་ཁོ་ག་བླ་མའི་སེམས་པོ་ཁྱེར་ཏེ་ནང་ཐུགས་པོ་ཁྱེར་ཏེ་ནང་སངས་རྒྱས་ཨིན་ནོག་ལེ། བླ་མའི་གསུང་པོ་ཁྱེར་ཏེ་ནང་ཆོས་ཨིན་ནོག་ལེ། བླ་མའི་ཚུལ་པོ་ཁྱེར་ཏེ་ནང་དགེ་འདུན་ཨིན་ནོག་ལེ། བླ་མའི་ནང་ཁོ་དཀོན་མཆོག་གསུམ་ཀ་ཚང་པ་སང་བླ་མ་གོས་ཀ་བོར་ཏེ་ནོག་ལེ། བླ་མ་སངས་རྒྱས་ཆོས་དགེ་འདུན་ཟེར་ཏེ་ཧ་གོ། དེ་ནེ་བླ་མ་ཁོ་རང་སངས་རྒྱས་ཨིན་པ་སང་གལ་ཏེ་ང་ཏང་དད་པའི་ལུས་ཀྱི་ང་ཏང་དེ་ནེ་ཅི་ཕྱག་ཕུལ་ཅེས། ངག་ནེ་གསོལ་བ་བཏབ་ཅེས། སེམས་ནེ་དད་པ་ཅོ་ན་དེ་ནེ་བླ་མའི་བྱིན་རླབས་འཇུག་ག་ནོག་ལེ། ང་ཏང་སྐལ་པ་མང་པོ་མང་པོ་མི་རབས་མི་ཚེ་མང་པོ་མང་པོ་ང་ཏང་སྟོན་པ་ཤཱཀྱ་ཐུབ་པ་ཀ་ཟུག་ག་འོ་བརྒྱལ་ནམ་དེ་ཙོགས་ས་ང་ཏང་ནགས་ཁུར་དགོས་ས་མ་ནོག་ལེ། མི་ལ་རས་པ་ཙོགས་ལ་ནཱ་རོ་པ་ཏི་ལོ་པ་ཙོགས་ལ་ཧ་ལེ། འཇིག་རྟེན་གསུམ་མགོན་ཙོགས་ལ། འོ་དེ་ན་ཙོགས་ལ་དེ་ནེ་ང་ཏང་ས་སྐྱ་པཎྜི་ཏ་ཙོགས་ལ་ཧ་ལེ། འོ་དེ་ན་ཙོགས་རྗེ་ཙོང་ཁ་པ་ཙོགས་ལ། ལོ་ཙཱ་བ་རིན་ཆེན་བཟང་པོ་ཙོགས་ལ་ཀུན་མཁྱེན་པདྨ་དཀར་པོ་ཙོགས་ལ་ང་ཏང་ཚེ་ཞིག་ལུས་ཤིག་ག་སངས་རྒྱས་ཉན་ན་ནོག་ཞུས་ཏེ་ཡ། འགྲིག་མི་ལ། ཅི་ཞུ་ན་ཨི་ལ་དྭགས་སི་ལྗོངས་སི་ནང་པའི་ཅི་དེ་ཅིན་ཆོས་པོ་ང་ཏང་ཅོ་ཟོ་ཞུ་ན་དེ་བོ་བཛྲ་ཡ་ན་གསང་སྔགས་རྡོ་རྗེ་ཐེག་པ་ནོག་པ་ལེ། དེ་བོ་ཚང་མའི་ལྷད་པའི་ན་ཤོང་ཅི་མ་འདེ། ཚང་མའི་ཕི་ཨིན་ནའང་མ་ནོག། It's not for everyone. ཧ་གོ། དེ་བོ་ཚང་མའི་ཕི་ཨིན་ནའང་མ་ནོག་ལེ། དེ་བོ་ལམ་དཀགས་པོ་ཞིག་ཨིན་ནོག། སྐལ་པ་བཟང་པོ་ང་ཏང་ཚོགས་བསོད་ནམས་བསགས་མཁན་ཅིག་མ་ནེ་གསང་སྔགས་སི་ཆོས་ས་དད་པ་ཡོང་མ་ནོག་ལེ། དྲི་བ་རྐྱང་ཀ་ཁོ་རིན་དོང་ཙམ་ཞིག་དབང་ཞུ་ནང་ལན་ཆགས་སེ་བཞག་སྟེ་ཁོ་སྐལ་བ་མེད་མཁན་ནི་བཞག་སྟེ་དྲི་བ་ནང་དོགས་པ་ཅོ་ཅེས་ཤིག་མ་ནེ་དད་ལོག་ཅོ་ཅེས་ཤིག་མ་ནེ་དད་པ་མ་ནེ་སྐྱེ་མ་ནོག་ལེ། ཀ་གོ་ན་དེ་ནེ་སྐལ་བ་བཟང་པོ་ཡོད་ང་ཏང་དེ་ནེ་ཧ་ལེ། འོ། ཨིན་ནོག་པ། ཀ་གོ་ན་སྐལ་བ་བཟང་པོ་ཡོད། དེ་ནེ་ཕྱི་མི་མང་པོ་འདུག། ཨ་བི་མི་མི་མང་པོ་འདུག། ཨ་ཞང་ཨ་ནེ་མང་པོ་དད་པ་ཡོད་པ་སང་ཁོ་རང་བཞིན་ནི་ཀ་ཟུག་བསོད་བདེ་ཆེན་པོ་འདུག་ལེ་དཀོན་མཆོག། མདང་དེ་རིང་ཧི་རོ་ཅོ་མཁན་ནི་མི་ཞིག་ནང་ངན་མི་ཨ་བི་མི་མི་ཅིག་མཉམ་པོ་བོར་ས་ལང་ལེ། གདོང་པ་གཟིགས་སང་སུའི་གདོང་པ་ལྡེ་འདུག། སུའི་ཨེ་ནར་ཇི་བོ་ལྡེ་འདུག། སུའི་སྤྱོད་པ་རྒྱལ་ལ་འདུག་གཟིགས་སང་ལེ། ཨ་བི་མི་མི་ཕ་ལན་ཅིག་རྒྱལ། ཕྱི་མི་ངན་མི་ཕྱི་མི་གུན་ཕ་ལན་ཅིག་རྒྱལ་ལེ། མདང་དེ་རིང་དེ་ཧི་རོ་ཅོ་མཁན་གུན་སང་ལ་ཧི་རོ་ནི་ཅོ་མཁན་གུན་སང་ད་ཡ་ད་ངས་རྩོག་པོ་ཞུས་ཏེ་མན་ཁ་ཤས་ཁ་ཤས་ཡོང་འདུག་པ། ངས་བཟང་པོ་དྲང་པོ་ཟེར་ཏེ་ལེ། ཧ་ལེ་ཁོང་གུན་ནི་ཕེ་ཡོང་འདུག། དུས་གསུམ་སངས་རྒྱས་པེ་ནེ་རིན་པོ་ཆེ། ཧ་ལེ། པེ་ནེ་ཡ་མང་པོ་ཟོར་བཏང་སྤ་ལེ་ཤིད་པ་ལེ། པེ་ནེ་ཟེར་ན་ཤི་ཤོར་གུ་མི་ཁ་ཤས་དཀོན་མཆོག་ལེ། པེ་ནེ་ཡ་ཤིད་ན་ཡ་ལེ། དྲང་པོ་བཞིན་པེ་ནེ་ཡ་མང་པོ་ཤིད་ན་དེ་ནེ་ན་ཆོས་པ་རྒྱལ་ལ་གྱུར་འདུག། ན་ཡུལ་པ་རྒྱལ་ལ་གྱུར་འདུག། ན་མི་རྒྱལ་ལ་གྱུར་འདུག་བསམ་མ་རག་ལེ་དཀོན་མཆོག། ང་རང་ཆུན་ཙ་ནེ་ན་པེ་ནེ་དེ་ཙམ་མེད་པ་སང་ཙ་པིག་ཙ་པིག་པེ་ནེ་ཡ་ཤིད་དེ་པིན་ལེ། ད་ཅི་ཤེས་ལེ་དཀོན་མཆོག། མི་རྟག་པ་མང་པོ་སྒོམ་མཁན་ནི་བཞག་སྟེ་ན་ཅི་ཤེས། བླ་མའི་ཅི་ལ་པེ་ནེ་ཡ་མ་དེ་ཙམ་མང་པོ་ཤིད་དེ་མི་རག་ལེ། དཀོན་མཆོག་ངས་རྫུན་དང་སེ་མན། པེ་ནེ་ཡ་མང་པོ་ཤིད་དེ་མི་རག། མི་ཡ་ཞིག་ཕན་ཐོགས་ཉན་ན་བསམ་སེ་ཡ་ལེ། ངས་རྫུན་དང་སེ་མན། མི་ག་ན་ཕན་ཐོགས་ཉན་ན། ང་ཏང་སྐྱིད་མི་ཚེ་ཐུང་ནི་ནོག། སྐྱིད་པོ་ཅོས་སེ་འདུག་ཉན་ན། གཅིག་ནི་གཅིག་ཡ་ཏོ་ཅོ་ན་སེམས་ཅན་གུན་ན་ཕན་ཅིག་ཐོགས་ཉན་ན་ཨ་བསམ་རག་པོ་ནེ་པེ་ནེ་ཡ་ཅིག་ངན་མ་ཙོགས་ས་ཤིད་ཅེས་སོང་མི་རག་ལེ། པེ་ནེ་བོ་ཁག་ཆེན་མོ་ཅོ་ན་དེ་ནེ་ཨེཌ་མི་ནིས་ཊྲེ་ཤན་ཅིག་ཨེཌ་མི་ནིས་ཊྲེ་ཊར་ཅིག་ཨིན་འགྲོ། པོ་ལི་ཊི་ཤན་ཅིག་ཨིན་འགྲོ། བླ་མ་ཞིག་ཨིན་འགྲོ། ཧ་ལེ་ཁོ་ གྲོང་པའི་ཨ་བ་མ་ཡིན་འགྲོ། པེ་ནེ་བོ་ཚང་མའི་ས་ཁག་ཆེན་མོ་ཅོ་ན། ཏེ་ནེ་ལས་དགེ་ར་སྒྲུབ་ཏེ་མི་རུག་སམ་རག་ལེ། དག་ས་ང་ཏང་ཡི་ཚང་མས་ཟེར་རུག་པ། འོ་དང་དེ་རེ་སིས་ཊམ་མ་ཁ་རབ་འདུག། སིས་ཊམ་ཅེན་ཇི་ཅོ་གོས་སོང་། རེ་བོ་ལུ་ཤན། Viva la revolución ཟེར་ཏེ་ཧ་ལེ། ད་རེ་བོ་ལུ་ཤན་ཉེ་རང་ངོ་ནེ་རྒྱལ་རབས་ཟེར་ན་གཟིགས་སང་རེ་བོ་ལུ་ཤན་ཙམ་ཅོས་ལེ། པོ་ལི་ཊི་ཀལ་སིས་ཊམ་ཙམ་ཞིག་མང་པོ་འདུག་ལེ། མི་རོ། སོ་ཤ་ལི་ཛམ་ཀོ་མུ་ནི་ཛམ་ཀེ་པི་ཊ་ལི་ཛམ་ཟེར་ཏེ་མ་ནེ་ཨི་ཙམ་ཨི་ཙམ་ཨི་ཙམ་ཟེར་ཏེ་ཚར་ཅེས་སོན་ནི་ཀྱག་ལེ། ཆོས་ལུགས་ཨང་ཙམ་ཞིག་འདུག་ལེ། ད་སིས་ཊམ་པོ་ནམ་ནམ་ཅེན་ཇི་ཅོ་ཨིན། ये सिस्टम खराब है, सिस्टम के आगे चलो बदला लो, सिस्टम को तोड़ देंगे, सिस्टम को बदल देंगे ཟེར་ར་མི་རོ་ལེ། བག་བག་ཟེར་ནོག་ལེ། སིས་ཊམ་ནོར་ཏེ་མ་ནོག། སིས་ཊམ་མ་འགྲིག་ག་མ་ནོག་ལེ། ནང་ཁུལ་ཨི་ཟུག་པོ་མ་འགྲིག་ག་ནོག་ང་ཏང་། ང་ཏི་གཤིས་ཀ། ང་ཏི་ནེ་ཅར་པོ་མ་འགྲིག་ག་ནོག་ལེ། ང་ཏི་བསམ་པ་བཏང་བཟོ་ང་ཏི་པྲ་ཡོ་རི་ཊིས་ཀུན་མ་འགྲིག་ག་ནོག། We have our priorities totally upside down. ང་ཏི་པྲ་ཡོ་རི་ཊིས་ཅི་ནོག་ལེ། པྲ་ཡོ་རི་ཊི། པྲ་ཡོ་རི་ཊི་ཟེར་ན་ཁག་ཆེ་ཤོས་ཅོ་ཅེས་པོ། ཁག་ཆེན་མོ་ཅོ་ཅེས་པོ། པེ་ནེ་ནོག་པ་ལེ། མང་ཆེ་བ་ཞིག་ལ། པེ་ས། ཚང་མ་པེ་མ་ནོག། མང་ཆེ་བ་ཞིག་ཨིན་ནོག་པ། མེ་ཊེ་རི་ཡལ་ལི་ཛམ་ཅ་ལག་ཁུར་ཅེས་པོ་ལེ། མེ་ཊེ་རི་ཡལ་ལི་ཛམ་གུན་ནི་ཆགས་པ་ལེ། པེ་ནེ་ཆགས་པ་ལེ་ཧྲིད་ཅེས། སོང་ཨ། གཞན་མའི་པེ་ནེ་ཀ་ཟུག་ག་ཁྱོང་གོས་སོག་བསམ་སེ། ཀ་ཟུག་ག་ཕྱུག་པོ་གྱུར་གོས་སོག། ཁོ་ཕྱུག་པོ་སོང་ཨི་ཧ་ཨི་ད་ངི་དེ་ཡང་མེ་རག་བསམ་སེ་ལེ། སེམས་པ་མ་ནེ་མི་ཐད་ཅེས། པེ་ནེ་བོ་ཁག་ཆེན་མོ་ཅོས་པ་སང་། ཏེ་ནེ་ལག་པའི་ནང་ཁུག་ག་ཏེ་པེ་མ་ཡོད་ཁན་བོ་བཙིར་ཏེ་བཙིར་ཏེ་བཙིར་ཏེ་ཧ་ལེ། ཞག་ཤིག་མཇུག་པེ་ཀ་གཙང་ཀ་ན་འགྲོ་ས་ནོག་ལེ། ཨི་ནི་པུ་ར་བིང་སེ་ཆ་ནོག། པེ་ནེ་བོ་མང་པོ་བཙིར་འདུག་པ་སང་ང་ཏང་བསོད་ནམས་མི་ནོར་བོ་མེད་ཁན་ཆ་ནོག་ལེ། ཏེ་ནེ་ཤི་ཟ་ནེ་གཅིག་པོ་ཤེས་ནོག་ལེ། ལྟ་ཁན་ཡོང་མ་ནོག་ཧ་གོ། ཤི་ཟ་ནེ་ཡོང་ཟ་ནེ་ཅི་ཕེ་ཡོང་ནོག་པ་ད་ད། ཨི་ཟུག་པོ་ཨི་ཤུ་གུ་ཞིག་ཡོད་པ་ལེ། ཏེ་ཀ་ཅིག་སའིན་ཅིག་ཅོ་ཟ་དང་ཨི་ཟུག་པོ་ས་ཀྱ་ལེ་ཤུ་གུ། ཉེ་རང་ང་བུ་ལོན་ཡོད་པ་ལེ། མ་ཤི་མུ་ན་ཇུ་ཅི་རག་ཟུ་མོ་ཁྲིག་ར་འོ་ཡེ་ཤུ་གུ་སའིན་ཅོ་ན་འགྲིག། འོ་ཡ་ཧོ་ཤེར་ཅོ་སེ་མན་པོ་ཟོ་ཧེ་ཟེར་ཅི་ཤི་མ་ནེ། མིག་ཆུ་དང་སོང་ཡོང་མ་ནོག་ལེ། ཧ་གོ། ལ་དྭགས་སང་ཙེག་མེ་ཊེ་རི་ཡལ་ལི་སི་ཊིག་ཙ་པིག་གྱུར་ཏེ་འདུག་ལེ། ཏེ་བོ་ངས་དྲང་པོ་ཞུ་ན་ལས་འཁོར་བ་སོག་པོ་སོང་སྟེ་འདུག་ལེ། མེ་ཊེ་རི་ཡལ་ལི་ཛམ། པེ་ནེ། ཤོ་ཤ་སྟན་ཅེས། ལས་འཁོར་བ་ཙེག་ཐོ་འདུག་ལེ། གའོང་གུན་ལ་མ་རྒྱལ་ལ་འདུག་ཡ། ཚང་མས་ཏེ་རྒྱལ་ཤོག་བྱང་ཐང་པ་ནམ་བར་ཝན། ཟངས་དཀར་པ་ནམ་བར་ཝན་ཨིན་ནོག་ལེ། ཐག་རིང་ཐག་རིང་མི་གུན། འོ་ཏེ་གུན་ན་ཀ་གུན་ན་ཙེག་ང་ཏང་ཏེམ་ཞིག་ཊུ་རི་ཛམ་མ་ཡོང་ཡོད། པེ་ནེ་ཏེ་ཙམ་ཞིག་མ་ཡོང་ཡོད། མི་སེམས་པ་བཟང་པོ་མི་ལག་མོ་ལེ། ལས་འཁོར་བ་ཡི་འཁོར་བ་ཀ་ཀ་ཏེ་ནེ་མི་མང་པོ་འགྲུལ་ལ་ཏེ་ནེ་མི་མང་པོ་ཟུག་ཊུ་རིསཊ་མང་པོ་ཡོང་ང་པེ་ནེ་མང་པོ་ཐོང་ང་ཏེ་གུན་ན་ཙ་པིག་ཙ་པིག་འཁྲུགས་སེ་འདུག་སམ་མ་རག་ཧ་ལེ་དཀོན་མཆོག། མི་འདྲ་ཅོ་རུག་པ་ལེ། ད་ང་ཏང་ཡང་ལུགས་སྲོལ་མི་འདྲ་མི་འདྲ་ཁྱོང་འདུག་པ་ལེ། མི་གྲོངས་ཟ་ནེ་ན་ནིང་ལོང་ཀ་ར་ང་ཞག་ཞིག་ཡ་ལས་འཁོར་ཞིག་ཡ་མི་ཞིག་གྲོངས་པ་ལེ། འཕོ་བ་བཏང་ཡོང་ལེ་ཡ་ཅི་འཕོ་བ་བཏང་སོང་། འཕོ་བ་བཏང་ལེ་བ་ཅི་ན་ཅི་ནོག་སམ། བ་ཕི་ལོག་པོ་ནེ་ནི་དཀོན་མཆོག་མ་ནེ་ཁོ་རང་ཅོག་ཙེ་བཏང་སྟེ་མ་ནེ་པ་ཀོ་ར་ས་མོ་ས་ཨའིས་ཀྲིམ་བིས་ཀུཊ་ཌའི་ཇེས་ཊིབ་པར་ལེ་ཇི་མ་ནེ་མི་འདྲ་མི་འདྲ་འདུག་ལེ། ཁར་ཇི་ཆོ་མེན་འདུག་ལེ། མ་ནེ་ཁོ་རང་ཤ་བཀོལ་འདུག་ལེ། ཧ་ལེ། ཏེ་ནེ་ཅི་ནོག་ཟེར་པ་སང་ཅི་ཞིག་ལེ། ཏེ་ནེ་ཁ་ཤས་དྲིས་པ་སང་ད་ཚང་མས་ཅོ་རུག་པ། ཏེ་ནེ་ང་ཞའང་ཅོས་པིན་ཟེར་ཁན་ཚོ་ཅི་མ་ན། ཆོས་ཟེར་ན་ཏེ་ཚོ་དྲིས་ཡོང་མི་རུག་པ་ལེ། ཡུ་ཅི་ནོག་ཡུ་ཀྲིས་ཅན་ང་ཏང་ཨང་རེས་པའི་ཀྲིས་ཅན་གུན་ནི་ཁོ་རང་གུན་ནི་ལུགས་སྲོལ་ཅིག་ནོག་པ་ལེ། ཏེ་ཁོ་རང་གུན་ནི་ལུགས་སྲོལ་ཅིག་ནོག་ཡ། རྩོག་པོའི་ནང་རྒྱལ་ལ་གུན་ནི་བཟོས་ཏེ་མན་ལེ། ཏེ་ཁོ་རང་གུན་ནི་ལུགས་སྲོལ་ཅིག་ནོག་པ་ལེ། ཁོང་གུན་ནི་མི་གྲོངས་སེ་སྟིང་ནེ་ཏེ་ནེ་མཇུག་པེ་ཀ་སྡུག་བསགས་ཅེས་སི་ཕི་ཡ་གོས་ལག་ནག་པོ་རེ་གོན་ཏེ། Oh yeah, very sad. Oh yeah, yeah, very sad. Yeah, he was a good man, very good man. Oh yeah, please have this sandwich. Yes, I'm so sorry. ཏེ་ཁོ་རང་ལུགས་སྲོལ་བྱུང་འདུག་པ་ལེ། ད་ཏེ་ང་ཏང་ཀུ་ལེ་ཀུ་ལེ་ཏེ་ནེ་མི་གུན་ནི་ལྡད་པེ་ནང་སོང་པ་སང་ཤོ་ཤ་སྟན་ཅེས་ཨི་གོ་མ་ན། མི་ཞིག་གྲོངས་ཟ་ནའང་ཨིན་འགྲོ་ཕི་ལོག་ག་པར་ཊི་བཏང་ཅེས་ལེ། ཕྲུ་གུ་ཞིག་བར་ཌེ་ཆ་ཟ་ནའང་ཨིན་འགྲོ་ཕི་ལོག་ག་ཤ་བཏང་ཅེས་ལེ། བར་ཌེ་བཏང་ཟ་ནེ་ཤ་བཏང་ཅེས་ནོར་ཏེ་ནོག་པ་ལེ། ཕྲུ་གུ་ཞིག་གི་མག་པ་ན་མ་ཞིག་གི་ཨ་བ་ཨ་མ་ཞིག་གི་མི་ཤིང་མིང་པོ་ཞིག་གི་ཚེ་རིང་མོ་ཆ་ཅེས་སི་ང་ཏང་སྨོན་ལམ་བཏབ་སེ་ནོག་གི་ཚེ་ཐུང་ཆ་ཅེས་སི་སྨོན་ལམ་བཏབ་སེ་ནོག་ཏེ་བོ་ཐུགས་བསམ་ས་དང་། ཚེ་རིང་མོ་ཆ་ཅེས་སི་སྨོན་ལམ་བཏབ་ན་ནི་ངས་བསམ་མེད་ན་ཀ་བཞག་པེ་ཀ་ཁོ་སྐྱེ་བ་ནིན་ཏེ་བཞག་པེ་ཀ་དགེ་བ་ཙིག་མ་ཅོ་གོས་སམ་མེད་ཧེ་སམ་རག་ལེ། ཚེ་ཐར་པོ་ཙིག་མ་བཏང་གོས་ཤེས་མ་ན་ཧེ་སམ་རག་ལེ། ཉ་ཨིན་འགྲོ་ར་མ་ཨིན་འགྲོ་ཅི་ཚེ་ཐར་བཏང་ཉན་ན་ཚེ་ཐར་བཏང་གོས་ཤེས་མ་ན་ཧེ། མཆོད་མེ་རིགས་ཕུལ་གོས་ཤེས་མ་ཕི་ཏོག་པ་ཙ་པིག་རིགས་ཀིག་བཅད་དེ་ཡང་ཙ་པིག་ཁྲོ་པ་གུན་འཛོམས་ཏེ་བེ་ཇི་ཁར་ཇི་ཞིམ་པོ་རིགས་ཟ་ན་འགྲིག་ག་འགྲོ་སམ་རག་ལེ། ད་བར་ཌེ་ཨིན་ཟེར་ཏེ་ཏེ་ནེ་མ་ནེ་ཁོ་རང་ཤོ་ཤ་སྟན་ཏེ་ཏེ་ནེ་གྲུད་པུ་ཙ་ལེ་རྒྱ་གར་ཏེ་མ་ནེ་ལུགས་སྲོལ་ད་ཏེ་ཅང་མི་ཀྱག་ལེ། ཁོ་གྲུད་པུ་ཙ་ལེ་ཙམ་བཏང་ན་ཏོག་ཅིག་མི་ར་ཁྲ་གཟིག་དར་ལྕོག་བཏང་ན་ཏོག་ཇན་ཌ་བཏང་ན་ཏོག་ཧ་ལེ། འོ་ཡ་ཅི་ཅོ་ན་ཅོ་ཁྲ་གཟིག་པོ་གཟིག་གོ་བག་གོན་ཆམ་ཆུམ་ཅི་ཅོ་ན་འགྲིག་ལེ། ཤ་བཏང་ཅེས་པོ་ནོར་ཏེ་ནོག་སམ་རག་ཅི་ཟེར་ན་ཏེ་བོའི་བཞག་སྟེ་ཀ་ཕྲུ་གུའི་ཕི་ཡ་ཀ་མཛའ་བོའི་ཕི་ཡ་ཀ་མཛའ་མོའི་ཕི་ཡ་ང་ཏང་པར་ཊི་བོ་སེ་ལེ་བྲེ་ཊ་ཅོ་ཁོའི་ཚེ་ཐུང་ཆ་ནོག་སམ་རག་ལེ། ཁོའི་སྐྱེ་ཞག་པའི་དུས་པེ་ཀ་སེམས་ཅན་ཅིག་གི་ཤ་ཁྱོང་ན། ངས་སེམས་མེད་ན་ནོར་ཏེ་མ་ནེ་སམ་རག། Doesn't make any sense to me. ཅིག་ཏེ་བོ་སོང་ཡ། ཡང་ཅིག་ཏུག་ཅིག་ཅི་ཏུག་ཞུ་ན། ན་ནིང་ལོ། ཡང་དགོན་པ་སོ་མ་སྨོན་ལམ་ཆེན་མོ་ཚུགས་ཟེར་ནེ་པིན་ལེ། ང་ཏང་སྨོན་ལམ་ཆེན་མོ་ཚུགས་མེད་ད། ཏེ་ཚོ་མ་སྐྱིད་པོ་ནོག་པ་ལེ། ད་ཚུགས་སེ་ལོ་གཉིས་སོང་ཡ་ལེ། ཏེ་སང་ང་ལ་ཡང་ཙ་པིག་ཅིག་གསུངས་ཀྱག་ཡ་ཇུ། སྨོན་ལམ་ཆེན་མོ་ཚུགས་ཟ་ནེ་ཏེ་ནེ་ང་ཏང་འབྲུག་པ་འབྲི་གུང་པ་ས་སྐྱ་ཏེ་ནེ་དགེ་ལུགས་པ་ཚང་མ་ང་ཏང་ལ་དྭགས་སི་ཡོངས་སི་དགོན་པ་ཚང་མ་ཆོས་ལུགས་ཚང་མ་འཛོམས་ཏེ་ཇོ་ཁང་གི་ནང་ཀོ་འདུག་སྟེ་ཧ་ལ་རྙིང་མ་ཚང་མ་ང་ཏང་འཛོམས་ཏེ་ཆོས་ལུགས་བཞི་ལྔ་ཙམ་ཡོད་ན་ཚང་མ་འཛོམས་ཏེ་ཏེ་ནེ་ཆོས་ཆོས་ཏེ་ནོག་ལེ། སངས་རྒྱས་སི་འབུམ་སིལ་ཏེ་ནོག། བཀའ་འགྱུར་སིལ་ཏེ་ནོག། བཟང་སྤྱོད་སིལ་ཏེ་ནོག། སྒྲོལ་མ་སིལ་ཏེ་སྐྱིད་པོ་ལེ་དཀོན་མཆོག། ངས་ལ་དྭགས་སི་ན་ང་རང་མ་ཎི་བཏང་ཅེས་ཨ་མ་བོར་ཐ་ལེ། ཅི་ཅི་ཀ་ར་མ་ཎི་བཏང་འགྲོ་པར་ཊི་ཅོ་འགྲོ་ཅི་བར་ཌེ་སེ་ལེ་བྲེ་ཤན་ཅི་ཅོ་ནང་ཅི་ཕང་ཤན་ཅོ་འགྲོ་ཏེ་སྐྱིད་པོ་མེད་ནོག། ང་སྐྱིད་ཆོག་པོ་ལ་དྭགས་སི་ན་ངས་དྲང་པོ་ཟེར་ཟེར་རྫུན་དང་ཟེར་མན། སྨོན་ལམ་ཆེན་མོ་ཟེར་ན་མ་སྐྱིད་པོ་ཚོར་རག་ལེ། ཏེ་ཟེར་ན་ང་ཏང་འབྲུག་པ་སེར་པོ་ས་སྐྱ་རྙིང་མ་དགེ་ལུགས་མ་ཟེར་ར་ཚང་མ་མཉམ་པོ་འཛོམས་ཏེ་འབྲི་གུང་པ་ཚང་མ་མཉམ་པོ་འཛོམས་ཏེ་ཆོས་ཆོས་ཏེ་ནོག་པ་ཡ་ལེ། མ་སྐྱིད་པོ་ཚོར་རག། ན་ནིང་ལོ་ཏེ་དུས་པེ་ཀ་ཡང་ཨ་ཞང་ལེ་ཞིག་ལེབ་ལེ། སོང་། ངས་རུམ་ཤ་ཆོག་པོ་ཡིན་ནོག། ཨ་ཞང་ལེ་ཞིག་ལེབ། ལག་པའི་ནང་ཀོ་བུམ་པ་ཆེན་མོ་ཞིག་ཁུར་ཏེ་འདུག། བུམ་པ་ཏེ་ཡོད་བུམ་པ་མ་ནོག་པ་ལ། བུམ་པ་ཆེན་མོ་ཞིག་ཁུར་ཏེ་འདུག་ལེ། ཏེ་ནེ་ཨི་ཟུག་ཞུས་ན་ཁ་བཀབ་ས་ན་ཨི་ཟུག་ཞུས་ཅིག་རབ་གནས་ཞུས་ཏེ་ན་ཀི་ཕུ་ཞུས་ཏེ་ཅི་ཤེས་པ་ཏ་མ་སོང་ཨི་ཟུག་ཅོ་ནི་ཅོ་རུག་ལེ། ཏེ་ནེ་བླ་མ་ཁོ་ཆོས་བཏང་དུ་ཡ་ལེ་པ་ཏ་མ་ཤ་ནོག་པ། སོང་པ་སང་ཏེ་ནེ་ང་ཨེ་ས་ལེབ་ལེ། བྱིན་རླབས་ཞུ། ཏེ་ནེ་ང་ཨི་ཟུག་ནོག་པ་ཡང་དྲི་བ་དྲིས་འདུག་ག། ངས་ཁ་ཏང་ཕུ་བཏང་མེད་པ་ལེ། སྟ་གོས་པ་ཕུ་ཅེས་བཏང་སེ་མ་ནོག་ཆོན་ལ་ཕུ་བཏང་སེ་མ་འགྲིག་པ། ཧ་ལེ། དཀོན་མཆོག་ཡི་ག་ནེ་ཉི་མ་ཚེ་རིང་ཆོས་ཆོས་ཏེ་ནོག་ངལ་ཏེ་ཤི་ཡ་རག། ཨ་ན་སྐྱིད་པོ་སྐྱིད་པོ་རག་ཡིན་ནའང་ཕི་ཟིག་ལི་ཙ་པིག་ངལ་རག་ཁ་ངལ་རག། དཀོན་མཆོག་ཕུའང་ཐེ་རེ་མེ་རེ་མ་ནེ་ཧ་ལེ་ཕུའང་དབུགས་སང་ཐེ་རེ་མེ་རེ་མ་ནེ་ནེམ་ཉན་ན་མེ་རག། མ་ནེ་ཕུ་ཞུ་ཡོང་དུ་ཅི་ཕི་སུ་བ་ཕུ་བཏང་སེ་སྟ་གོས་པ་ལེ། ཡུ་ཅི་ན་ཞང་ལེ་ཟེར་པ་སང་། བླ་མ་མཁྱེན་ཡུ་ངའི་གྲོངས་ཁན་ནི་ངའི་ཨི་ཟུག་ཅི་ལོ། གྲོངས་ཁན་ནི་ངའི་ཨ་བ་ལེ་ཡིན་ལོ་ལེ། ཨ་བ་ལེ་ཐལ་བ་ཡིན་ལོ་སོང་། ཨ་བ་ལེ་ཐལ་བ་ཡིན་ལོ། ད་ཨ་བ་ལེ་ད་ཁོ་གྲོངས་སེ་ཏེ་ནེ་ཐལ་བ་ཟུག་ཅོས་ཏེ་བུམ་པ་ཞིག་ནང་ཁོ་ཡང་ཅི་མ་ན་ཁུར་བཏང་འདུག་པ། ཡ་ཏེ་ནེ་ཡུ་ཅི་ཅོ་ཅེས་ཟེར་པ་ཕུ་ཅི་ཕི་ཞུས་ཏེ་ཟེར་པ་སང་། ཡུ་ཏེ་ནེ་ཟུག་ཕྱག་ནེ་སེ་ལྗགས་པོ་ཞིག་བྱིན་རླབས་ཤིག་ཕྱག་དབང་ཞིག་བཀའ་བསྒོ་ཞིག་ཧ་ལེ་ཁྲུས་ཤིག་ཞུས་ཏེ། ཨི་ཟུག་ཅི་ལོ། ཅི་ལོ་ཆུ་བོ་གངྒཱ། གངྒཱའི་ནང་ཁུ་ག་ཨི་ཟུག་པོ་འཕང་ཆད་ལོ་ལེ། ཐལ་བ། གངྒཱའི་ནང་ཁུ་ག་ཐལ་བ་འཕང་ཆད་ལོ་ལེ། ཡ་ཇུ་ཏེ་ནེ་ངས་ཟེར་པ་ཡུ་ནང་པའི་ལུགས་སྲོལ་ཞིག་ཡིན་ན་ཟེར་པ་ལེ། ངས་བརྟག་པའི་ཀ་རྟོགས་ལྡན་རིན་པོ་ཆེ་ཞུས་པ། རྟོགས་ལྡན་རིན་པོ་ཆེ་ངས་ཞུས་པ། རིན་པོ་ཆེ་མཁྱེན་ཡུ་ང་ཏང་ནང་པའི་ལུགས་སྲོལ་ཞིག་ཡིན་ན་ཨི་ཟུག་ཞིག་ཞུ་ར་ཟེར་པ། ད་ཨི་ཟུག་ཞིག་མ་ནེ་མི་ཚོར་ད་དང་དེ་རིང་ཅོ་ནི་ཅོ་རུག་ད་ཁོ་ཨི་ཟུག་རིན་པོ་ཆེ་རྟོགས་ལྡན་རིན་པོ་ཆེ་ཏེའོ་མོ་ན་རག་ཏེ། ཏེ་ནེ་ངས་ཞུས་པ་ཡུ་ང་ཕུ་མི་དང་། ཅི་ཟེར་ན་ཡུ་ངས་བསམ་པའི་ནང་ང་ཏང་ནང་པའི་ལྟ་བ་ཡིན་ཏེ་མི་རུ། ཨ་ཞང་ལེ་ཉེ་རང་ཐུགས་བསམ་ས། ད་ཏེ་ཟ་ནེ་དགོན་པའི་ནང་ཁོ་ཡིན་ནོག་ལེ། མི་ཚང་མ་ཆོས་སྐད་འབུམ་སིལ་སྐད་ལ་གྲྭ་བ་ཚང་མ་ཆོས་སྐད། དེ་བཞི་པ་གྲྭ་བ་ཚང་མ་ཡང་ན་བ་ཚོ་བ་ཟེར་ཏེ་སྐྱིད་པོ་ནོག་པ་ལེ། ཏེ་བཞིན་པའི་ཏེ་ནེ་ཨ་ཞང་པོ་ངས་བཟུམ་སྟེ་བདེ་མོ་ཅིག་ངས་ཟེར་མིན་ལེ། སྟག་པ་རྟོགས་ལྡན་རིན་པོ་ཆེ་ཡོད་པིན། གཡོག་པ་ང་ཡོད་པིན། ངའི་གཡོག་པ་མཚམས་སྤྲུལ་རིན་པོ་ཆེ་ཡོད་པིན་ལེ། སོང་། ཞུས་པིན། ཡུ་ང་ཏང་ནང་པའི་ལུགས་ཤིག་ཡིན་ན་ཡ་ཟེར་པ་ལེ། ཡུ་རྒྱ་གར་ལུགས་སྲོལ་ཅིག་མ་ན་ཡ་ཟེར་པ་ལེ། ཧིན་དུ་ལི་ཟུག་རི་ཅུ་ཨལ་ཅིག། ཁོ་རང་ངོ་ནེ་རི་ཅུ་ཨལ་ཁོ་རང་ངོ་ནེ་རི་ཅུ་ཨལ་ཡིན་ནོག་སོང་། ང་ཏང་ནང་པའི་ལུགས་སྲོལ་ནང་ཁོ་ཨི་ཟུག་ཅོས་ཟེར་ན། ཆུ་ཞིག་ནང་ཁོ་འཕང་ཅེས་པོ་མ་ནེ་ཚོར་མི་ཤེས་ཟེར་པ་ལེ། ཏེ་ནེ་ཡུ་མ་ཅོ་ན་རྒྱལ་ཟེར་པ་ལེ། ཅི་ཟེར་ན་གལ་ཏེ་ཉེ་རང་ད་ཐུགས་བསམ་ས་ཟེར་པ། ཨ་བ་ལེ་ཅེས་པ་ཡོད་ན་ནི། ནང་པའི་ལུགས་སྲོལ་ལི་ཧི་སབ་བི་ཀ་ཚ་ཚ་ཅོས་ཏེ་ཚ་ཚ་མཆོད་རྟེན་ཚུགས་ཆུན་ཅིག་ཚ་ཚ་ཅོས་ཏེ། ཇ་ག་ལག་མོ་ཞིག་མི་བོར་ར། ཧ་ལེ། ཀ་བོ་ཨི་ཀོ་ཕྲེན་ལི་ཞིག་ཡང་ཡིན་ནོག། ཅི་ཟེར་ན་ཐལ་བ་བོ་ང་ཏང་ས་ཉམ་པོ་ཧྲེས་ཏེ་བོར་ཏེ་ནོག་པ་ལེ། ཨ་བ་ལེ་ཐལ་བ་བོ་ཉེ་རང་ངི་ཆུ་ཞིག་ན་འཕང་ན། ཏེ་ཟུག་ཆུ་ཞིག་ན་འཕང་ཟེར་ནོག། ཆུ་བོ་གངྒཱ་བྱིན་རླབས་ཡོད་འགྲོ། གངྒཱ་མ་ནེ་པ་བི་ཏར་ཡིན་འགྲོ་ཡ། སི་པི་རི་ཅུ་ལི། ཡིན་ནའང་ང་ཏང་དག་ས་ཨིན་ཝའི་རོན་མེན་ཊ་ལིསྟ་ན་ཚང་མའི་སང་འཛམ་བུ་གླིང་ན་ཁོ་ག་རྒྱུག་ཆུ་ཚང་མའི་སང་གན་ད་ཙོགས་ཤིག་ཐེ་རུག་པ་ལེ། པོ་ལུ་ཤན་ཅན་ཅིག་སོང་། ཏེ་ནང་ཁོ་ཉེ་རང་ཨ་བ་ལེ་ཐལ་བ་བོ་འཕང་ང་ན། བདེ་བ་ཅན་ནི་ཞིང་ཁམས་མ་ཆ་དེ་ཀི་དམྱལ་བ་ཆ་དེ་ང་ཅི་ཞིག་ང་ཟེར་ཉན་ཅི་མེ་རག་ཟེར་པ་ལེ། ཏེ་སང་ད་ཚ་ཚ་ཅོས་ཏེ་མཆོད་རྟེན་ཅིག་ག་བོར་ཏེ་ཇ་ག་ལག་མོ་ཞིག་རི་ཞིག་ང་ཏང་ལ་དྭགས་སི་ལག་ཡུལ་ཏེ་ལག་མོ་ནོག། ཏུག་ཤེ་བོར་ན་ཁོར་ཡུག་ཡང་ཕན་ཨ་བ་ལའང་ཕན་ས་མ་རག་ཟེར་ཏེ་ཟུག་མ་ཅོས་ཟེར་པ་ལེ། ཨོ་ལེ་ཨོ་ལེ་ཟེར་ཏེ་ན། ཨ་ཞང་ལ་སོང་ལེ། ཅི་ཤེས་ཏེ་ནི་ཅི་ཅོ་ཅི་ཤེས། གངྒཱའི་ནང་ཁོ་འཕང་ང་ཁྱེར་ས་ཀི། ཏེ་ཟུག་ཅོ་རུག་པ་ལེ། ཀུ་ལེ་ཡ་ཀུ་ལེ་ནང་པའི་ལུགས་སྲོལ་པོ་ཏེ་ཟུག་ང་ཏང་མེད་ཁན་ཆ་རུག་པ་ལེ། ང་མཐོང་འདུག་པ། སོང་ཨ། བཊ་ང་ཏང་མི་གྲོངས་ཟ་ནེ་ཕི་ལོག་ག་ཁར་ཇི་མི་འདྲ་མི་འདྲ་བཏང་ཅེས་ལེ། ཡི་གུ་ཕི་ཡ། ཁྱིམ་མཚེས་སི་བཏང་ཏོ་ངས་བཏང་སྤིན་སོང་ཨ། ཏེ་བོ་ཡིན་ཅེས་ཀྲིས་ཅན་ནི་ལུགས་སྲོལ་ཅིག་ཡིན་ནོག་ལེ། མཆོད་མེ་སྤོར་ཟེར་ཟ་ནེ་ང་ཏང་དག་ས་མར་མེ་སྨོན་ལམ་ཅི་གཏོང་སིལ་ཟ་ནེ། མཆོད་མེ་མ་ཅོ་བ་ཀེན་ཌལ་སྤར་ཅེས་ལེ། ཏེ་བོ་ང་ཏི་ལུགས་སྲོལ་མ་ནོག་པ་ལེ། ང་ཏི་ལུགས་སྲོལ་མཆོད་མེ་ཁོ་རང་སྤར་ཅེས་ཟེར་ནོག། ཧ་གོ། ཏེ་ཡ་མཚན་ཉིད་ཡོད་ཀྱག་ལེ། རི་ཟན་ཡོད་ཀྱག། མཆོད་མེ་སྤར་ཅེས་ཟེར། རི་ཟན་ཡོད་ཀྱག། ཅོ་ཟོ་ཡོད་ཀྱག། ཏེ་དུས་པེ་ཀ་ལམ་མ་ལམ་མ་ཀེན་ཌལ་ཅིག་ཁྱོངས་ཏེ་པེ་པར་ཀབ་ཅིག་ཁྱོངས་ཏེ་ཏེ་ནང་ཁོ་བཙུགས་ཏེ་ཏེ་ནེ་དེ་འདྲའི་གསང་བ་མཆོག་གི་ཧ་ལེ་ང་ལ་དེ་མེད་བཟོ་ན་མི་རག་ལེ། ནང་པའི་ལུགས་སྲོལ་ཡིན་མ་ནོག་པ་ཀེན་ཌལ་སྤར་ཅེས་པོ། ད་ཁོ་མཆོད་མེ་ཞིག་ཡིན་ནོག་ལེ། ད་མ་ནེ་མི་སྟོང་མང་པོ་ཡོད་ན་ནི་ཁོ་ཚང་མ་མཆོད་མེ་མཆོད་ཉན་ན་མ་ནོག། ཏེ་ཟ་ནེ་ནི་ཁོ་སྤེ་ར་ལག་ཡིན་ནོག། ཡིན་ནའང་མི་30 40་འཛོམས་ཟ་ནེ་ཁོ་འདུ་ཁང་ཅིག་ཡིན་ནོག། ཁོ་མཆོད་མེ་ཅི་མཆོད་མི་ཡ་ཏེ། མཆོད་མེ་ཅོ་དགོས་ས་ནོག། བརྩོན་འགྲུས་ཅོ་དགོས་ས་ནོག། ཨི་ཙོགས་སེ་ང་ཏང་མི་གྲོངས་སེ་ནི་ཐལ་བ་བོ་ཚ་ཚ་ཅོ་དགོས་ས་ནོག། ཆུ་བོ་གངྒཱ་ཡིན་འགྲོ་ཡ་མུ་ན་ཡིན་འགྲོ་ས་ར་སྭ་ཏི་ཡིན་འགྲོ་ཅི་ན་དེ་ན་ཕང་གོས་ས་མ་ནོག། དེ་ང་ཏི་ལུགས་སྲོལ་མ་ནོག་ལེ། ཧིན་དུ་ཁོ་རང་ངི་ལུགས་སྲོལ་ཡིན་ནོག། Respect them, okay, but that's not our way of life. སོང་ཨ། བར་ཌེ་སེ་ལེ་བྲེ་ཤན་ཟེར་ནས་ཤ་བཏང་ཅེས་པར་ཊི་བཏང་ཅེས་དེ་ནས་ཌུམ་བཏང་ཅེས་མི་འདྲ་ཅོ་ཅེས་དེ་ནང་ཅི་ཅོ་ནང་མ་ཅོ་ན་ཤ་སྐོལ་ཅེས་པོ་ད་ནང་པའི་སྤྱོད་པ་ཞིག་མ་ནོག་བསམ་མ་རག་ལེ། བར་ཌེ་བཏང་མཁན་ནི་མི་བོའི་ཚེ་ཐུང་ཆ་ནོག་མ་ནེ་ཚེ་རིང་མོ་ཆ་མ་ནོག་བསམ་མ་རག་ཡ། སོང་པ་ཀུ་ལེ་ཀུ་ལེ་ང་ཏང་ལུགས་སྲོལ་དེ་ཚོ་ཉམས་འདུག་པ་ལེ། ཧ་གོ། ནང་པའི་ལུགས་སྲོལ་ཀུ་ལེ་ཀུ་ལེ་དེ་ཚོ་ཉམས་འདུག་ལེ། དགོན་པའི་ནང་ཀ་མཇལ་ལ་ཡོང་ཟ་ནེ་འོ་གོས་མ་གོན་ན་ཡོང་ཅེས། ང་དེ་མིག་སུ་ར་མི་རག་ལེ། སོང་ཨ། ཡང་འདི་ཞག་ཞིག་ཅི་དེ་ཅི། Everything becomes modern ལེ་ལོ་ཡིན་ནོག་པ། མོ་ཌརན་ཆ་ནང་། ཕི་ལོག་ནེ་མོ་ཌརན་ཆ་ནང་ང་ཏང་ཧ་ལེ། ང་ཏང་ལའིཕ་སི་ཊའིལ་པོ་མོ་ཌརན་གྱུར་ནང་། ཆོས་ནང་དགོན་པ་ནང་ང་ཏང་དེའུ་ང་ཏང་ཊྲེ་ཌི་ཤན་པོ་ཉར་ར་ཅོ་གོས་པ་ལེ། དག་ས་ལ་དྭགས་པོ་ལྟ་ཡོང་ཟ་ནེ་ཨང་རེས་པ་ཀུན་སུ་ལྟ་ཡོང་འདུག། ཅི་ཆ་རྒྱ་གར་པ་ཀུན་ལྟ་ཡོང་ཟ་ནེ་ཅི་ལྟ་ཡོང་འདུག་ལེ། ཉེ་རང་ངོ་ནེ་ཊི་ཤར་ལྟ་ཡོང་འདུག། ཊི་ཤར་མ་གོན་ཟེར་ཏེ་མན་ཡ། ཉེ་རང་ངོ་ནེ་ཅི་མོ་ཊར་སའི་ཀལ་ལྟ་ཡོང་འདུག། མོ་ཊར་སའི་ཀལ་མ་ཧྲུལ་ཟེར་ཏེ་མན། ཧ་ལེ། དེ་ང་ཏང་གོས་གོན་མཁན་ནི་ཨ་བི་མེ་མེ་ནང་དེ་མ་ནེ་ཁོ་ཧྲུལ་མཁན་ནང་མ་ན་ཨ་ཞང་ལེ་ན་ཨ་མ་ལེ་ནང་དེ་དགོན་པ་ང་ཏང་དེ་སྟེར་ཡིན་ནོག་པ། དེ་ང་ཏི་ནོར་བདེན་པ་ཅི་འདུག་ལེ། ལ་དྭགས་སི་ཅི་འདུག་ལེ་དཀོན་མཆོག། ཅང་དོ་མི་རུག་པ་བསམ་པའི་བཏང་ན་དག་ས་བཟོ་དེར་ཅང་གོ་ཆ་རུག་ལེ། ཨི་ཀ་ནེ་ང་མཐོང་འདུག་པ། ཨི་ཀ་ནེ་ཅོས་ཏེ་ང་ཏང་ཤེ་ཁྲིག་སེ་དེ་ནེ་ཆུ་ཤོད་ཚང་མ་མཐོང་འདུག་པ་ལེ། བཟོ་དེར་ཅང་གོ་གྱུར་ཏེ་ནོག་ལེ། ཨེ་པྲིལ་མེ་སླེབས་ཀྱི་ནོག། དེ་རིང་ཨེ་པྲིལ་ལ་ 25 ཏ་རིག་སོང་ཚར། འཇིག་རྟེན་གང་པོ་མ་ནེ་ཚོད་མ་ཚོས་ཏེ་བཟོ་ཚར་ཏེ་ཧ་ལེ། ཁོ་ཨི་ཟུག་ཅི་ཞིང་པ་ཚེར་པོ་གཉིས་པ་གསུམ་པ་བཏང་ཚར་ཏེ་ནོག། ཚོད་མ་མ་ནེ་མི་འདྲ་མི་འདྲ་བཟོ་ཚར་ཏེ་ནོག། ལ་དྭགས་ས་བཟོ་དེ་སྔོན་པོ་སོང་སྟེ་ནོག་ལེ། དེ་ཟུག་ཡུལ་སྟོང་པ་ཞིག་ག་ང་ཏི་སྟེར་པོ་ཅི་འདུག་ལེ། ང་ཏི་སྟེར་པོ་ཁྱེར་ཏེ་ན་ང་ཏི་ཀལ་ཅར་ང་ཏི་ཊྲེ་ཌི་ཤན་ཡིན་ནོག་པ། མ་ན་ང་ཏི་ཝེ་ཨོཕ་ལའིཕ་ཡིན་ནོག་པ་ལེ། མོ་ཌརན་གྱུར་ཏེ་ནོག་ལེ། ངས་ལྟོས་ཟ་མེད་རྒྱ་གར་ཡོད་ཟ་ནེ་གོས་གོན་དགོས་ཤེས་མེད་ཀྱག། ཧ་གོ། རྒྱ་གར་རེ་ཏེ་ཚད་པའི་ནང་ཁོ་ནམ་བུའི་གོས་གོན་ན་མ་ནེ་འཁྲུལ་ཚོགས་ས་ཚོགས་ཆེན་ལེ། དེ་བོ་ཟེར་ཏེ་མན། རྒྱ་གར་ཡོད་ཟ་ནེ་རྒྱ་གར་ལུགས་སྲོལ་པོ་ཙ་པིག་ཙ་པིག་ཉེ་རང་ངོ་ནེ་ག་ཟུག་ག་གོ་ལ་གོ་ལ་ག་ཟུག་ག་གོན་འདུག་སྤེ་ར་ག་ཟུག་དེ་ཟུག་ཅོ་ན་འགྲིག་ག་ནོག་བསམ་མ་རག་ཡ། ལ་དྭགས་ལ་ཡོང་ཟ་ནེ་ཡང་ཏེ་བོ་ཟེར་ཏེ་མན། ཉེ་རང་ངོ་24 གན་ཊ་གོས་གོན་ཏེ་འགྲུལ་ཕྱག་ཕུལ་ལེན་འདུག། ཕྲེང་ང་ཨི་ཟུག་ལག་པའི་ནང་ཕྲེང་ང་ཁུར་འདུག་མ་ནེ་ཁུར་ཟེར་མེད་ལེ། ཀམ་སེ་ཀམ་ང་ཏང་ཆོས་ཅོ་བ་འགྲོ་དགོན་པ་མཇལ་ལ་ཆ་འགྲོ་ཅི་ཏོ་ང་ཏང་ཡང་ཕེ་མི་ལི་ཕང་ཤན་ཅི་དེ་ཅན་ཨི་ཟུག་ཞིག་ཨིམ་པོར་ཊེནཊ་ཞིག་གྱུར་འགྲོ། ཏེ་དུས་པེ་ཀ་ཡང་ང་ཏང་སྔན་མའི་རི་ཏི་རི་ཝཱཛ་ང་ཏང་སྔན་མའི་ཊྲེ་ཌི་ཤན་ང་ཏི་ཨའི་ཌེན་ཊི་ཊི་ང་ཏི་ཀལ་ཅར་ཏེ་ཚང་མ་ང་ཏང་ཏེ་ཙོགས་ལ་འགྲུལ་ན་བདེ་མོ་ཆ་ནོག་བསམ་མ་རག་ཡ། Because that's our identity ལེ། That's how you differentiate Ladakhi from a Tibetan, from Nepalese, from Bhutanese མ་ན། ང་ཏང་ལ་དྭགས་སི་ཊྲེ་ཌི་ཤན་པོ་ང་ཏི་ལ་དྭགས་སི་ཀལ་ཅར་ང་ཏི་སྤེ་ར་ཐོང་ཚུལ་ཏེ་ཚང་མ་ཡུ་ནིག་ཡིན་ནོག་པ་ལེ། ཏེ་ང་ཏང་རང་ཡང་མ་སྲུང་ན་སུས་སྲུང་ལེ། ཏེ་བོ་ཞུས་པས། ངས་ཏེ་བོ་ཟེར་མེད། ལ་དྭགས་སི་ཡོངས་ཏེ་མ་ནེ་24 གན་ཊ་ཏེ་ཨ་བི་མེ་མེ་ཚོགས་ལ་གོས་གོན་ཏེ་འགྲུལ་ཟེར་མེད་ལེ། དགོན་པ་ཡོང་ཟ་ནེ་གོས་གོན་ན་བདེ་མོ་ནོག་པ་ལེ། I also like it. མ་ན་བདེ་མོ་ཚོར་ར་རག། ཚང་མས་རེས་པེཀ་ཅོ་ནོག་པ་ལེ། རྒྱ་གར་པ་ཀུན་ཁོ་རང་ངོ་ནེ་མན་དིར་རེ་ཆ་ཟ་ནེ་ཀ་ཟུག་གོ་སྐབས་སུ་ཆ་རུག། གུར་དུ་ཝ་ར་ཏེ་ནེ་གོ་རས་མ་ཀ་བ་ཆ་ན་ཏེ་ནེ་ཏྱང་ཆ་ནོག་པན་ཇབ་གུན་ནེ། མ་ན་ཁྲིག་གི་ནོག་པ་ལེ། ཁོ་རང་ངོ་ནེ་སྲུང་སེ་ནོག། མ་ཟི་ཇི་ཡ་ཆ་ཟ་ནེ་གོ་ལག་བདེ་མོ་གོན་ཏེ་མ་ནེ་གྲོད་པ་སྟན་ཏེ་ལག་པ་ཧི་རོ་ཅོས་ཏེ་ཅ་པོ་ཅ་མོ་ཙོགས་ལ་ཅོས་ཏེ་ཆ་ནེ་བེར་ཅུག་ལེ། ཅར་ཅིག་ག་ཆ་ན་བེར་ཅུག་ལེ། ཀ་མ་ནེ་བཀའ་བཀྱོན་ས་ཡིན་པ། ང་ཏང་དགོན་པ་ཡོང་ན་མི་རུག་པ་ལེ། ངས་ཟེར་པ་པླེ་གྲའུནཌ་ཙོགས་སུ་གྱུར་འདུག་པ་ལེ་དཀོན་མཆོག། So you have to, ཁ་གེས་ཏེ་མ་ནེ་ཡ། ཉེ་རང་ངོ་ནེ་ཙིག་ཅི་དེ་ཅན། ཨེཌ་ཝའིས་ཨ་ལེ། I want to ཅི་ཟེར་ན་ང་ནང་པ་ཞིག་ཡིན་ནོག། ངས་དུས་རྒྱུན་ཏེ་བོ་ཟེར་པ་ལེ། As a Buddhist, I care about all sentient beings. རིན་པོ་ཆེ་སྤྲུལ་སྐུ་ཞིག་ཡིན་མཁན་ནི་བྱས་ཏེ་ང་སེམས་ཅན་ཚང་མ་ལ་ང་བྱམས་སྙིང་རྗེ་སྒོམ་ཅེས། I care about all sentient beings. སོང་། ཡིན་ནའང་། As a Ladakhi, ལ་དྭགས་པ་ཞིག་ཡིན་མཁན་ནི་བྱས་ཏེ། ལ་དྭགས་པའི་ཕྲུ་གུ་ཞིག་ཡིན་མཁན་ནི་བྱས་ཏེ། ལ་དྭགས་པའི་བུ་ཚ་ཞིག་ཡིན་མཁན་ནི་བྱས་ཏེ། I care about Ladakhis a lot. དེ་ནི་ང་རའི་ཀལ་ཅར་ང་རའི་ཊྲེ་ཌི་ཤན་ is very important. སོང་། ཉན་ན་ནི་དཀོན་མཆོག་ཕེད་པོ་གོས་ཕེད་པོ་བཟང་གོས་གོན་ཏེ་ཆ་ཅེས་རག་ལེ། དོན་ནི་ཅོ་མེན། ཡ་ལེ། ཡིན་ནའང་ང་ཏང་ཆོས་སི་ཏེ་སྲུང་ཅེས་པོ་ང་ཞའི་སྲུང་ཡིན། སོང་། ཆོས་སི་ way of life། སྤྱི་ཚོགས་སི་ way of life, tradition ཏེ་བོ་ཉེ་རང་ངོ་སྲུང་བ་ཟེར། ཡ་ཇུ། མི་ནི་སེ་ཀེན་ཌ་ 6 ཨེན་ཇུས་ཏེ་ལོགས་སེ་མཇལ་ལེ་ནེ། ཡ་ཇུ་ལེ། དག་ས་མཇལ་ལེ་ནེ། སྐྱོད་མ་ཟད།